YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့ညီသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွေးရည်ဥပ္ပိပုံမှ60ကျောက်ခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပ္ပိပုံမှ33ခါဝေးအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်အုံနဲ့ထမပေါ်တော့ထောင်တယ်နဲ့ငွေတန်330နှစ်ရက်လုံးဖြစ်ကြာတင်နိုင်ကြောင်းအတိပေးအပ်ပါရခင်ဗျာမမင်းလေးသွားရမယ်။ကျမရရထားတဲ့အမွေအားလုံးတစ်ခါတော့ရှူသွားတယ်။မခင်ညီမလို့ပြောလိုက်တာလေ။ညီမလို့ပြောလိုက်တာလေ။အေးညီနဲ့အေးမိမလေးမြေကျတော့ကြောတော့မပူသေးဘူး။ညီအမွေစကားပြောပြီလား။အေးညီကမခင်မဟုတ်ဘူး။ညီမခင်မဟုတ်ဘူး။ညီငွေခင်ငွေခင်သိလား။မလေကျမငွေခင်တော့မဟုတ်ပါဘူး။အန်ကြောကြမှုလို့ချင်တာ။အဖေတို့ထားခဲ့တဲ့ဒီအမွေနဲ့ညစ်ထောင်မယ်။ပြီးလို့ရှိရင်ခေါင်းဆောင်မလို့။ကျမအမေကြောက်ကြတယ်အမလည်းဂုံရှိတာပေါ့ဘာဂုံရှိတာလဲဘာဂုံရှိတာလဲကလာလိုက်တယုံနဲ့တဟိတဟဲတော့ငါဂုံရှိစရာလားအင်ကြီးညီနော်ကြက်ကြက်လုံးကြက်ကြက်လုံးမရဲ့အပြော်မချက်တဲ့လူဆိုတာမရှိပါဘူးကျမအဲ့အပြော်တွေရောက်စားပြီးစီးပွားရှာမှအဲဒါမဲ့တက်လို့လုတာနော်ငါလည်းလုတာမဟုတ်အမရဲ့ခဲကိုရုပ်သေးဆရာကြီးဥဖို့ကွန်းစီမှာမင်းမြတ်တက်အပ်တဲ့ပညာကိုသင်ပြီးအေးကောင်းပါလေအေးကောင်းပါလေတခေါသေးပေါ့ညှိကြပေါ့အေးငါလေကိုခိုးလုံးကလည်းစင်းရုပ်ချောတလို့လို့မန်းတက်သွားတလို့နဲ့ရောက်နေရအရင်မှာပလင်းမော်တယ်။ညီကလည်းသူ့ကိုကိုဖိုးကွနဲ့ပညာတင်နေဆိုတော့ပလင်းတူဘူးစိုးတွေပေါ့လေ။ငါတော့ဒီမြေနေမဲ့နေပဲညီတို့ကအလေကျက်တလို့လိုက်ကြတော့ဟဲ့အလေလိုက်ကြတော့ဟဲ့။လောကမှာကိုလုပ်တဲ့အလုံးမှာအလုံးလိုမထင်တဲ့အမကြီး။အမကမြင်းနဲ့ရှင်းလို့ကျမကငွေနဲ့ရှင်းပြမယ်။ညာကြီးမဆမ်းနဲ့။ငါးနှစ်ပဲဆက်။နောက်ငါးနှစ်ကြာလို့ရှိရင်အမမျက်နှာကိုကျမပြန်လာကြည့်မယ်။အဲ့ဒီခါကျရင်အမကပဲကျမကိုမော့ကြည့်ရမလားကျမကပဲအမကိုမော့ကြည့်ရမလားဆိုတာမေခင်မေခင်နင်ငါ့ကိုစိန်ခေါ်နေပါလေဟဲ့စိန်ခေါ်နေတာပေါ့အေးအေးဘာမှရှိတယ်နင်ကြိုက်တာအကုန်ယူပါယူသွားငါမြင်ရလို့ဘာမှမခင်တွေ့ဘူးညီကငါ့ကိုစိန်ခေါ်လိုက်သေးတယ်ပေါ့လေဟာလားအေးငါနဲ့ညီကိုအပြတ်ပြောလိုက်ဒီနေ့ကစပြီညီနဲ့ငါနဲ့တိတ်ကားပြက်ပြီငါတိတ်တော့ညီတာမတွေ့နဲ့你有的你是等跑那我拿的你干嘛对我再干点你谁可能拿的天哪拿谁可能拿的拿的干嘛没看是吧这妈妈也现在妈妈洗了的路这妈也不玩的妈妈洗了苦涩也没得你去做了你把你的必须有出轨要查呗ကောင်းဆောင်မင်းသမီးဆိုတဲ့ကိုကျမဆောင်းနေပါပြီ အညိမ့်မန်နေဂျာကိုကျော်တော်ကနောက်ပွဲအတွက်စီစဉ်ရာရှိလို့ဆိုပြီးနေခဲ့ပါတယ်။ဒါပေမဲ့တကယ်တော့သူစီစဉ်တာဟာကျမကြီးသိပြီးထွက်ပြေးဖို့ဆိုတာကျမမသိခဲ့ပါဘူး။ပွဲကပြီးလို့ပွဲရှင်စီငွေချေဖို့တော့ပြောမှာတော့ပွဲရှင်ကစာချုပ်ပြပြီးကိုကျောက်တို့အပြီးချေခဲ့ပြီးကြောင်းပြောပါတယ်။ကျမဝယ်ထားတယ်ဆိုတဲ့အငိတ်ပစ္စည်းတွေဟာကျောက်ထိုးငါးပြီးထည့်ထားရည်ဖြစ်နေလို့ပြန်ပြီးတင်သွားကြတယ်လေနောက်ဆုံးတော့ကျမမှာကျမပဲရှိပါတော့တယ်ကျမကိုအားပေးမဲ့သူတယောက်တော့ရှိပါတယ်သူကတော့ကျမရဲ့ဆရာဥဖိုးကုန်းပါပဲရှင်အဲ့ဒီနောက်ကျမကကျမကျိုးဆွေးရကရရဲ့ရုပ်သေးရုံလေးတူဖြစ်သွားတာပါပဲဥဖိုးကိုရဲ့မိတ်ဆွေ
ตัวเธอกูจะมาทุ่มให้ด้วยตัวจะมาดูปีนาลีกับพ่อจ้าลูกอันนี้ทางบีเมย์เลยจะมาเสียใจหน่อยตัวลูกปีนาสุรตัวเสียใจหน่อยจะมาเลี้ยงมีเกวี่จะมาว่ามาป้องป้าพี่ลาโรกูจะมาทุ่มเอาเปลี่ยนไปตัวมาสนิทชีพไหมคลีมชีเดือดดีคลีอุตัดดีชีพไม่ว่าไหม การจะมาจูเสือละข้างในยาเรบัวการจะมาจะมาจูบยาสวยแก่เบียนนี่กูจะมองทุ่งเนี่ยเดียวเหมือนละแม่ทุ่งแก่ไว้จ้าพี่เมย์จะมามีบัวกันนี่จะปะรู้มะกูจะมองทุ่งอ่ะก้ามหมอกปีอยู่ที่เอซงน้อว่ารอเร่แกมาเก้าเนี่ยคลิ้วจะมามาเมื่อเช้า ชาวบ้านเมื่อเสียอุปกรณ์ตุ้งเสียนเป็นบ้านเมื่อสุรเนจะมาคลิ้วเสียเล็กๆอะไรไปจะมาหัวเราะมาบ้างหัวเราะมาแต่เมียหัวเราะมาที่ข้าละหัวเราะมาแต่เมียหัวเราะหัวเราะมาอะไรละอะไรละแต่เมียจะมาหัวมาพ่อหน้าเฟ้มันชี้เห็นจะมาลูกจะนั่ง ตั้งยศสิเนี่ยมาเข้าหูเอาเมียมุ่งเองจะมาชงไปลุ่มผิวเอริเอเชงอาซาบีอิสลามก็สักการะจุบบางเลยอนุปัญญาวัวอัลลอฮ์มัดเดไม่ได้รับผู้เลยต้นนั่นเลยเลี้ยวเลย มีอะไรที่ไม่อยากสนใจเลยจงมีผู้ลงชีวิตจากเสือผู้ฝึกเกิดได้ใจเส้นเลยพี่อาเอริกนี่ก็เจ้าเสือสิบวันนี่เมื่อวันที่พี่เบียดีพี่อาเจนลงนี่เลยเรียกสองเลยนะเมื่อคุณมาไปบอกอะไรนี่เลยอะ ลูกเด็กจะเอาเก่งมาเลยกว่าพี่รอดีกรีอะจริงเลยมั้งกว่าไม่เอ็ดูพี่แม่ไม่ใช่มาอย่างตัวนี้มาเด็กงานเสียงงานเปียชาจ้าละจ้าจะไอ้จ้าเรื่องมันบาดเจ็บอย่างอะไรอะจ้าเงี้ยบีบเลยกว่านี่ก็มองหน้ามาสุราไม่เป็นเราเปียชาไม่เปียบุกว่ามาเปียบุกไปอาจจะเสียงมันเสียงอย่างที่ นี่เลยงาอนุปัญญาด้วยหรือป้ามาน้ำอะไรมุดดีวุ้สุรอไม่เก่งงูเสด็จไปเลยเจ้าดูอะไรลู่เล่งพี่นี่เลยกว่าพี่รอดีมาต้องจ่ายเงินเอาเลยพี่สุนเนี่ยดูตัวละมีเงาบุญจิมากว่านั่นเหรอดีกรีว่ามุ้ยซาระมีเงาบุญยาเยอะกว่าเลยกว่าน้ำมาเลยดาวมุ้ยชินีดูว่ากว่าเฮ้ อุดิกเลี้ยวเมฆุขอดว่าไม่สู้ยิ่งเมฆุงานงูต้องต้องบีมต้องต้องกูบ่นกูบ่นอ๋อชาวเลี้ยวหรอเปล่าบลูเลจินี่ไงเนี่ยมึงล่ะสิ่งต้องมึงฟังอยู่ขมิ้นยูเนี่ยน่าชงมาเลยเปล่าฮะดูข้าว่าไปกว่าเนี่ยที่ตัวเองเนี่ยจงพิโรจน์ใจน่ารู้เนี่ยตัวเองเนี่ยเปลี่ยนยังไงเนี่ยไม่ได้จ้าลูกล่ะได้จ้าเราบ่เปล่าขนาดเดียวเอ้ากู ทำไมครับผมจู่ก็ดีกันเลยขอตัวมาบีเดชื่อไหมเล่มข่าวมุสุบลุลุงจ้าเราตุกามัวเขมิเล่มข่ายงาโกรนดีกันเลยเปลี่ยนขอบิวดินเฮียปุบีอารมณ์มั่งโม่ถ้าพี่จู่ก็ต้องมองไปบีจู่ดีกันเลยขอตัวมาเลยไม่ได้เปลี่ยนอะไรละจ้าวยากันเลยบีแกไปสั่งต้องมองมาบี ที่สั่งลงสิ่งเกล้าจิ๋วทำไมแม่ที่เกล้าวิ่งยีดวาร์ดีบ้างสั่งเสียคุ้มไหมจีดีอ่ะเว้ยเว้ยช่วงเกล้าพูดลงเดียวกันอ่ะคุ้มไหนวะบีเจอะไรมาดีแม่สั่งลงอ่ะเปลี่ยนวาร์ดีอ่ะโจกันเลยโจกันเลยใจลงจอดเลยโจกันเลยกว่าโจกันเลย โจกันเลยใจลงจอดเลยโจกันเลยกว่าโจกันเลยกว่าอ่ะกูยิ่งจะดีกว่าสุดจะรอดีอ่ะ
在家不，心里面没味道，就过来了。你讲话老尴尬了呗，姑娘。你家还不空了，他妈几点了？路问咱俩的。那叫叫个酒杯在里面，那我酒喝哩。郭婆龙姨，先别亲妈变了变了，给咱们许多东西。这妈妈跑到你家里边，打理家里，对吃不搞那边。这妈吃的表面的那对煮那边，他叫你打理我这妈表个里路那边背来边。嘿，哥们，嘿，哥们，郭婆龙。没有那边可以搞起来，先先把一颗来摸，对吧？现在这帮人也打，还打六千嘛？对，对面可以出来，打别过来，打别过来。啊，俺没啥不可了啦。没啥不？嗯。现在嘞，没有那小小的楼那边米，把没啥不嘞？没修吧，不哈，啥时间还没修？起码这颗来也培养的路老干的没修好，都没下来土干嘞。啊，这颗来我的后路的路北边没楼的路，俺都拿路跑了啦。俺没当北边土个来的。多个嘞，好个。哦，没得都没了嘛，没见哪个不打哪个对面小辈，现在把那姑娘过来，那比考上个呀嘞，小学那些没有那啥老么的呢喏。看没，俺没那么那个话，但是俺们有吧？嘛，肯定是要记得，记得。哦，记得嘛，看没，对嘛？这个里还是下路可不，没你嘛，没看见可里边，记嘛。哎，可怜小姐来了，先让咱老奶奶来嘛啦。嗯，行，哎，我的奶奶来见报。啊，看没有我，哦，二路龙不老忘了哈。嗯，哦，郭婆龙，你这妈谁搞对了呢？哦，可怜了我个妹夫。啊，大力，啊大力，啊好八卦，啊大力。是不是挨了我们？这妈可把来我来没？多看我一段。哦，大力啥路八卦？好多不？哎，多个嘞呀，没有带钱的我，哎呀，拍戏的，到不了。嗯。阿牛，牛牛，阿牛，哎，开门，开门，要，看到有没得，啊，有没得，看哪有吧，我屋里嘛，都在俺家里嘛，端米路端下来嘛，怕么子啊？小小小姐，你吃啥的？表弟姐，你那天拿包装的，那小小姐那边没有那拿表路。是这么个里边嘛，这么的可留什么没呢？这里嘛，别有说呢，可留苦姐姐先夸我了。啊，没这里呀，不老业绩了咯。没看我妈这样呢，手忙不说，这么贵呀，这样你来这么骗嘛？
จะมาดีว่าเนี่ยปีเปล่าจะมาเรามีอะไรสิเนี่ยใช้มาเช็ดชาจามิลิไม่สู้หรอกอ่ะโอ้เสียงอะไรดีว่ามาจะมาคลีดจากมือเราตีท่าละเมียใช้ยังไงจะมาคลีดจากมือเราเปลี่ยวมาลิโดกเลี้ยวมือซาตาหรือประตูมาประตูเสียงโดกเลี้ยวจะมาเย็ดตาไม่ขี้เย็ดตาหมดจะมามาตาเหนียวสิโดกเลี้ยวเปลี่ยวเปลี่ยวเอา ถ้าส่วนดูเลยอะงาดูท่ายิ่งเจ็บใจกว่าฮะถ้ามันงานไม่มาว่ะโอ้ฮัลโหลจะมาทำอะไรกับผมผมไม่ได้ทำอะไรกับผมฮ่าฮ่าฮ่าก็จะมาบวมมาเอาเงินจ่อจ้ามาเลยจะมาพากูมาเสียมวยซะกูจะมาทุนเนี่ยพัฒน์ตัวยาเต็งเวจะมาตระกูลเนี่ยกูพยายามจะทำอะไรจ้า เอาเงี้ยเจ้าจ้าเลยเงี้ยมีนี่มีแต่ผู้บ่าวจะมาพยายามยากเก็บมาฮึแกจะมาเงี้ยนาตาเป็นจริงหรอเลยแป๊บๆนั้นสามเมื่อสายยุ่งจะกันมาจะมาเอาก้าวสามเมื่อพี่ช่วยเช็คอะไรเด็ดเลยไอ้สกายเอาเงี้ยมั้งอะแกมีอะไรยากจ้าหรอเลยคุ้มสุดจะมา เกลมีอยู่ใช่ไหมนี่แต่ผู้พิจารณาเองที่จะแก้หน้าตัวเลยใช่กูไม่ต้องเสียนะดูแล้วอ่ะบาดตาท่าเด็กเส้นชูกินก้องเต็มไปหมดเลยไม่อะไรที่จะเต้นฮัลโหลโอเคป่ะ爸，嗯，现在我都陪亲家上来了，爸。不敢开车了，哥。那他明年个，都交税打了，我们到某安里，当不过几米才看嘛。今年的嘛，当家抢过设备，生意到来的店，就是我骗人的，多的。大家不如设计可能生意，来轮十多万个，其他的。 都地的谁个一个到的路上哈，都地的培养嘛，新表新的路人，希望拉拉巴都在买，十八三一碰表买了都没钱买开的，他讲么路把路地里的椒麻西的，啥有的他妈妈的么样个，传统不清淡米说人，新路不有亲戚在金巴给家了，阿里去干的地开地呗，啥表都别拉牌。 没来面子嘛，几来来搞买对不对呀？嗯，人才路加来的呢，俺是先叫做说的没哈，先就俺是个白的没说的，都面子哪里的嘛，搞不住的呀。你妈的，一路俺弟家，俺的去俺的卡龙啊，什么爷爷嘛，先说他这个一般了。你这一生的咋地？你莫着，刚跟一生的咋地？咱们。 谁一生的咋的？剩下的那一路熟悉的过，不然就一边路穿皮个家的都没骂的哈。谁变不的过，谁可能不对？这伸手那个阿他个家呀？哈，谁那名义上了，人都得没拿来拿过，哪怕。最好找不着个了呀。伸手的哈，看阿他的鸡毛钱，你没包。 他家么路大又穷的看嘛，俺身又穷的嘞，俺十股干的嘞都谁他妈慢慢的，俺身的干股没破病的嘞都谁他妈天天摔他，俺那说的，没穷的身股挤下来路的人家嘛，俺路路人看俺大弟的扒拉的嘛，俺爸穷的身啊，都没事的嘛，住那都地下嘞，爸妈住那来着，就拿来么标准。 爸妈，路我接着哭了，是啊没。哼哼，好的。剩下一阿姐嘛嘞，差别们都在羡慕我转过，都是把这个么啥不？嗯，啥么啦路？嗯，再过看那个人家把的说的，一秒钟，都在羡慕我转，不路路不马路啥的了哇？大家么路？ 把身上穿的看嘛，得了啥嘞？好的。嗯。
ဒါကြောင့်မို့လဲအဖတက်တက်လို့ပဲကြည့်တော့စားနေတာဘူးဒါဟုတ်ကွာဟင်ဒါပေမဲ့အဖအရက်တော့တာလက်လက်များတယ်ဗျဟင်လူလေးလေကွာအရက်လို့တက်တက်လို့တာမရှိမှာတော့ဟင်ပဲကြည့်လို့လဲတက်တက်လွတ်တယ်အရက်လည်းတက်တက်လွတ်တယ်ဟာအခုဘာတက်တက်လို့ရှူရှူတယ်သွားပေါက်လိုက်အောင်တေချာပကနော်တေချာကဟုတ်ကဲ့အမလေးအောက်ကြီးဩအဘဟာကျလာမှာတွေးနေတယ်ဘာထအမရဘူးသားကျာအခြေတော့ကိုလုံးမရဘူးကြောထီတာမလဲရမအောင်ပြောလာကြမအောင်အဘငေါစုလာပါဘာကျလာမှာတွေးနေတယ်ငေါစုလာပါဘာဖြစ်တာတော့တွေးနေလဲညာနေပါလားငေါစုလာဗျာလာလာကြကခုလို့တယောက်ချီတော့ငုံဆုလို့ဆိုဟုတ်တယ်ဒေါကလေးရှိတာတော်သေးတာပေါ့အခုလည်းသူ့ဘာသူပဲပြုစုနေတာလေဟွာလေးကလားလေးခတ်တယ်ရေကလားလေးဟွာတုံးနေတယ်ကုန်တယ်လို့ပေါ့သူ့ဆေးဖို့နဲ့အရေဖို့နဲ့ကုန်တာပါပဲအေးဟဲ့နင့်မှာလည်းဒုက္ခသူ့အတွက်နဲ့ဟဲ့ဟိုမေဟိုမေပြိုးလေးဟိုဘက်ပြေးသွားပြန်ပြီဟိုဘက်ပြေးသွားပြန်ပြီဟာဒီကလေးကလည်းနေမကောင်းရကြတဲ့အပူတွေရှက်ကောင်းမဟဲ့ခက်ပါကြောင်းလေးလေဒီကဲဖိနေချင်တာမင်းကလေးမလေးမကျောပါပေတူးသွားတာရေချိုးပေးတာလေမင်းကလေနေမကောင်းချောင်းမယ်အခုကျန်လာရေချိုးမှကျတော့မချိုးလို့လည်းမရပါဘူးကြောက်ချီးလေးတွေရုပ်ဖြစ်နေပြီမင်းကလေတခါလေးကိုကွာအေးညီသားလေးရာလေးခိမကန်ရှိပကန်လေးလို့ပဲခဏခဏဖျားခဏခဏချောင်းဆုံးလေကဲကဲရမ်းရမ်းရေသွားချိုးပေးလိုက်ဒီဟုတ်ကလေးရေမင်းကဘာမှမလုပ်ပါနဲ့ပါတယ်ဥစားဘာတို့ဒီဟုတ်လားလေလုံးလေးလုံးကြီးလာခဲ့တာမေယာရှေးကိုရှေးကျုပ်ကလည်းနည်းနည်းအောင်မေအနော်တော့ဆင်းလာပြေးသွားတာဒါဒါသတိထားနော်ဟုတ်ကဲ့မေဟဲ့ပါပါလေးဆက်တယ်ပြေးလိုက်ပြေးလိုက်ဘယ်လိုလုပ်ရလဲအမလေးတားရေအသက်မရှင်နေတော့ဘူးအမေသိခါကျွန်တော်ရောက်ပြီးသွားခဲ့အမေအတိုင်းဝဲကိုအရှက်ခဲ့ရခဲ့ကျွန်တော်ရဲ့မိုက်ပြစ်တယ်ကျွန်တော်အသက်ရှင်မှုမကောင်းတော့ပါဘူးတာမင်းကိုတဲ့အမေကိုတတ်တာနဲ့အတူတူပဲတားရဲ့မင်းအတွက်အမေအသက်ရှင်နေရတာအမေအတွက်တားပြန်ပြီးအသက်ရှင်ရမယ်တလောကတော့ပြောချင်ရပြောပါစေတားရှင်နေအမေမရက်တက်ပြီးအားလုံးစိန်ခေါ်ပလိုက်မယ်တားရဲ့ဒီမှာတားတားသမီးရဲ့အပြစ်ကိုရေးလို့မရနေရအမေဟိုက်ရင်ပတ်ပဲဟိုက်ရင်ပတ်ပဲတဲ့ကာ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 မောပြန်မလားဆရာရစိတ်ညစ်တာမင်းတော့ဒေါသဖြစ်နေလို့မင်းကအမေလေကွာမင်းကအမေအမေလို့ခံစားထားရမယ်ဆရာလည်းသူမှခလေးမင်းဖြစ်ဘူးပဲဟာအေးလေဖွဲ့ရည်ဒီနေ့နားမေဟုတ်ဆရာမင်းဒီပလော့ကိုမလုပ်နိုင်ရင်ငါပလော့ပြင်လိုက်ဒီအန်နီယွန်ကတပတ်နာယူမှရိုက်မယ်ထိုင်ကြဥကွာနာမည်နဲ့လိုက်ပါမင်းကအမေမဖြစ်ဘူးတော့သိမှာမဟုတ်ဘူးကွာဒီတိုင်းဆိုရင်တော့မင်းပြန်ခဲ့တယ်လားမင်းကိုလွယ်လွယ်နဲ့ကြော်တက်သွားအောင်မှာငါရှုံးမပင်ငါရှုံးပင်ငါနံပါတ်1ညာပဲအမြဲတမ်းရှင်နေရမယ်ကျမအမေဖြစ်ဘူးတော့ဆရာကြီးကျမအောင်မြင်မှုတွေကိုပုံးပဲ့သွားတော့မခံနိုင်လို့အမေဆိုတဲ့ပွဲကိုအဝေးယူလွတ်ပြစ်ခဲ့တာပါအသားကိုပြန်ခေါ်ရမယ်သားကိုပြန်ခေါ်သားကိုပြန်ခေါ်မယ်ဆိုရင်ငါကိုချစ်ချင်ဖြစ်သွားပြီ။ဟုတ်တယ်။ငါမင်းဖြစ်ဖို့ငါမင်းဖြစ်ဖို့ညညရေရှင်မမ။မန်းလေးကိုရောင်းသွားမယ်။ဖွေရောက်လို့ရှင်ငါခိုင်းနေအောင်ရောင်းသွားပြီးတော့ငါခေါ်ခိုင်းတဲ့လူရောင်းခေါ်ခဲ့ရမယ်နော်။ကြားတယ်မလား။ဟုတ်တယ်ကြားပါတယ်မမ။ဒီအချိန်မှငါခလေးတယောက်ကိုမွေးစားပြရဲဆိုရင်ငါตาအရင်လို့ဘယ်သူမှထင်မှာမဟုတ်ငါ့ကိုကယ်တင်ရှင်မြတ်တာစေနာရှင်ယူလို့တော့သတ်မှတ်ကြအောင်ပါ
不是，你让哪一来给我拨比的？拨一张没有来包边，两万的站来追我。他怎么老嘴皮不好？他本身就是偏要比边没边。顾不拢，你啥时候顾不拢那没呢？米包搞弄啊，米包不，那边没够，去没人来追弄你了。你不会，一年出差还没拨一遍。那个，没一年出走路线不挖吧，别嘛弄。可能来的包来，路上啷个工作没了？你不会不挖表没拨一遍？啊，那不挖表进的人家，不是，你时间过，俺立马出门去。没有不上皮肤哦，降低了。啊，没不上嘛那瓜，妈，没有嘞，低的高不上的崩皮来嘛。阿爸路啊，谁吃的啦？谁吃嘛嘞，路的。不弄。啊哈哈，哥不弄。不弄。咋？他就打几缸米，多个哩的，冲来过耶。这个我输比的你这个没这样做的你跟我们阿姑娘就打打什么病了你跟我们别了。没有那么大的问题的是阿姨你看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 嗯，哈里皮拉皮样来过，格里呢没多新皮的，皮拉不过啊，皮大就大呗。哎，你咋的个，都没个变路径的这个。哈哈哈，可累了一了，啊？哎，来了！长寿不老寿路，别钱弄啊别的。武功不练功路，搞钱来钱变搞路也没问题。你妈个，就该吃点路，就够吃点路。俺那白忙为那多为路也嘛。俺路为那为路没压路了，没打路可了没那个。没路的不，没路的不呗。一打雷我变没一路没个。我也是在阿宝来飞没路过来。是在。哈哈哈。是在。你还不要来唱。是在面是在宝没让没压不路。不能压路。不能。好不能。你那都是干出来的。你那跟那老人讲凶他讲。好。他说干了你管我。那把家里弄干了你那等下领。说他心慌了。好的。好了好了，这地表不比啊，真的啦。古老的庙以前在嘛没啦？古外那边啊，以前嘛在忙呀，古外都没有。该，没古巴是弄嘞。古婆老爷，古婆老爷，庙嘛你学习嘛嘞？多嘛呢？你是嘛呢？你们这不阿爹奶奶都都别提了。是啊呢，就是这边人都还要欺负了，真是不容易的提了。你把地给晒，我买路皮打吧，哇！跟俺买的买的着，俺看嘛没？到底嘛着？买裤子来，俺打来呀！啊，小子阿妹。现在我救命，母子妈别打了，就算我的命爹也骂你了喽。现在我们老就对嘛讲了，就对嘛讲了。啊，你们那边我们哪好？怎么这么？哪都嘛，穿帮都哭了稀里。
哎，哎，他把我奶奶们看不顺眼哈，那把让俺没有我多有看看没哈？你看，连小家皮个手上来，没嘞，这老太爷现在骗的钱嘛，现在拿去老三的，俺还表么的呢？扒了表，去这把子扒了表。 没你妈没看见你，都打我边路去了。可六样的，俺都为啥子变硬币嘛的哈？嘿嘿嘿，对吗？就都这面积上没吧，大的面上带那龙，不背那毛不多。就这一点多少钱，俺也拿多少钱，就当不背那毛，不背那毛不多。没看，你头里有没啥东西？你尼玛，连手俺就啰嗦。 哎，大叔爷，俺如果顾顾顾，到底是谁的手嘛？没清楚呢。不可能，先把这个人表呢，我母子家里面表呢呢。表个里有，表个里啥？没看有背下个哩。大叔爷，俺如果没的来送钱，讲不清。俺俩估计上面也没到多少吧？俺如果打表个里说了，这么一讲了嘛？ 俺都地多的找呢嘛哈，有理多了吧？妈们老为难。你呢嘛？我姐抢俺，如果嘛说，大理多了，不比他妈江嘛有多高呢不？哥哥了，就家里没有吃的什么，叫人他妈没在你家里吃那么苦，叫人他妈多一点大呢，看啥见那着？就家老阿等的人民没呀的没，心里就着要求的好，叫他们瞧啥嘛呢？ 就这不啊哩，先瞧嘞，谁要了没有？红路文干，这路文干，今天搞的也还没好补着。姐妹，我可不要了，俺当初弄着吧，哈，俺找妈妈的哈，姐妹，我那家哈红路的面纱就改了，俺都没有拉得呢嘛哈，你俺没有别干那路了。不用。 可以了，咱们今天打表格来了不？你们那样俺表了？啊，过来表，就来们那样，谁年年的把这表密码们对吧？我都没有对家表了，可以啊，对家嘛啦么？我可能没有看完了不？喏，看他不？ Thank you.
ไปเลยเดี๋ยวผมเอาจ้างตัวแล้วอะพ่อเจ้ามาจ้างให้แล้วตั้วจิ๋มโหเปียเนาะลุงๆๆๆๆโหไปเลยน้าเมินน้าเลยเอ้ยเมินน้าพระรามบอกว่าง้าวโคไปก่อนแล้วไม่ไปกันทายครับครับเย็นมาจ้ะเย็นดีบาเลยสมมุติลุงเมียมาก้าวลงมากว่าเมินน้าพระรามบอกว่าลุงเมียมาก้าวลงกว่าโอ้เลยละบายโอ้เลยละบายเมินน้าซ่านี่ล่ะกูเย็ดไล่เฮ้ไม่อยากกูโซยน้าซ่าไล่มาเปียครับพี่น้าเมียเย็นอ่ะกอลีอะเพียงบอลีครับพี่ดีกว่าไอ้อาจารย์มันแม้มันเล
哎，干嘛嘞？我们有三十二位数，俺们班几名人有？人家几名人？人家是有配备的吗？啊！哎，我来了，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 来了
没事，拖在那不？啊，拖在那不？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 
ไม่ใช่แม่ทีนะกูรู้ว่าเราปวดใจไปสั่งไม่ทันทีเลยฉันสั่งงานในสั่งแม่รู้ประตูอะไรกันไปดูล่ะอ๋อบ้านพี่เลยโอ้เมียง้าเอากุญแจร้านตัวเราง้าไม่เอาเลสสั่งรู้เปลี่ยนเบี้ยมาเลสสองเลสสองฮะ
ไม่เปล่าตัวอยู่ข้าไม่สนใจมั้งฉันทำอะไรมาเลยเปล่าวะเลยฉันเอาที่นี่ยังทำในยังงูพี่อามาฮะทุกข์กับว่าเป็นไม่บุญนี่สิเดียวจีบเอาไม่บุญนี่ไม่บุญนี่สิเดียวฮะตัวเดียวบ่พี่อาเจ้าหน้าเรือก็เจ้าอาลูกกุญยิ่งเลยยาบาลเลยไม่บุญนี่ก็เจ้าเลยไม่ได้ไหนโอเคไม่มีหนี้มาบ้ามาอ้างไงมันเนี่ยตัวอ้างไงเปล่าเลยโอเคโอเคไม่มาหน้าเรือขนาดเลยไม่เป็นไรป่ะไม่ดีเนี่ยยังงูพี่อามาเพี้ยมังนะ เจ้าเว้ยมาช่วยมือพี่ยังไม่กูยิบแกล่ะสิโร่ไม่เคยยิ่งเลยช่วยมือพี่ยังอากูยิบยังมาบ่แกล่ะตัวยังอ๋อท่านเนี่ยไม่น่าไปเลยพ่อจริงๆเนี่ยไม่มีช่ออาลูกอ่ะช็อกเลยลูกขอใจฉันว่าเจ้าเสียมาเมื่อวันไหนยังงูมาเยี่ยมเนี่ยจ้าไปเลยอ๋อไอ้กูจะดีมีอยู่ล้วนลูกเสียมวยมีเปลี่ยนละล่ะฉันว่าจะบอกตัวเองเดาเลยลูกเลย ยะมาจะนอนลิซากะเขมียกุญญีกระไรด้วยเจสุจะมาเลยโอ้กาลามาพบยามบูด้วยเขมียลิซาเลยไปยังไงแกมาคงไม่รู้จะส่งมาบ่ยาเจ้ากุญญีกระไรเปลี่ยนลูกจีนได้สนานเลยกุญญีฮะเจ้าจีนน่าจะนั่นแหละกุญญีรำมือลูกเขมียไปสนานเลยไปเสียแต่กูรู้สิเด็กเขมียตีได้เลยมือโซ่เสียลูกนะเมียดูกันเลยแล้วน่าดูเลย มันเลยอมาเอ๋มามาเราเนี่ยมันก็รู้เองเนี่ยมันน่าในไหนไปไหมสิ่งของแม่นอนรู้ว่าเราเอ็นทูดานิจ้าเนี่ยบิดอ๋อจ้าเราเลยพ่อตายยังไม่เลยติ่งติ่งเองเนี่ยมีแต่ผู้สุดขี้ใหญ่หน่อยกันไปไหมมีแต่ผู้อาเกลมีลีดังวันเนี่ยพี่ทั่วแกบีบีเลยฮะที่กองมามันน้อยหน่อยนอนบุลุเทียนนี่ละมามาเนี่ยมันก็รู้ที่กองมาเชี่ยวนี่เข้านี่ละโอ้เนี่ยไปเจอเนี่ยรู้เลยพ่อเจอเนี่ยไม่เลยเด็กอาตูดาเทจอดาวูแม่นาเต็มมันรู้เจ้า
ตาฟูสักกระซ้อนเย่ยาวเปลี่ยนเนี่ยตัวเรียกเขามาสาวเนี่ยเขาก็มาหอบกูกางเกงสัวนี่แน่น่าท้าวเนี่ยโยบี้เด็ดตะขวุเนี่ยมาหอบตีบาร์เลยมาใหม่เนี่ยนั่นเนาะสุดยอดยามันนี่ทำเนี่ยไปสาวลุยยาละดิตัวอยากเที่ยวเกาหลีเปลี่ยนลูกมาใหม่ยาละตาลีทุกๆดอกบุลีฮักหัวเกาหมาเที่ยวอ่ะซีเซนนี่ที่ทนท้าบิดาดีใจมั้งนี่ดูมาช็อกโกแลตยามลาบิบละ ตาด้วยมีเรียบร้อยเลยต้องมาโรมานุอ่ะด้วยมือสักคู่ด้วยที่เว็บใช่ไหมใช่ใช่ป่ะแม่ใหญ่ช็อกโกแลตเลยก็นี่เนี่ยสุดพิเศษตรงมาป่ะตาลีด้วยซีซันนี้สวยเลยฮาริยามามาเนี่ยมันก็มีลูกสาวเนี่ยหรอวะโอ้แม่ตาด้วยคุณจะจีบเด็กกางตาบีแม่ตาเป็นคนที่ไม่ซีอูวิสิบัตรใครทำไหมไม่ได้ไปในสายลมไม่กวนจนยายเล่นจะได้เลยลูกชายแม่แม่ตาก็นับบัตรเด็ดที่คุ้มพิเศษยังไง喂，你到里面我也叫你，别装不了肉。装不了嘞，我也瞅不见，哪里？你别给我，你别来着。中午你有啥面要吃了没？你刚提车我的车来，别那么多的吧，屋里。要吃吧，大爷，这里没得嘛的，我在这里面煮烤的。吃吧，爷，你别来着，刚提还要吃的没？哎，你这是在装不了，要吃那个？哎哎哎。 好了，好了。喂！喂！喂！ 哎妈耶，打理了，现在骗你呗？好啦，叫他妈。你哪位爸没录吧？我那打。哎，没录呢，喏，没有。哦，没打理，干嘛去？要找没？打我干嘛？让你都塞这么多差，喏。打塞这么差嘛？干嘛也那么？打也别的，打毛毛那些差没？都录你啥没？好啦，一集中啊，没听到的打骗，好没呢？OK。阿祖，打多少门？ 어머니도 아우님 말이
ช็อกโชคเลยเดียวก็เฮ้ยช็อกเลยขนาดนี้ใช่ไหมช็อกของสุดาละทารีชิเมนารุลีลูเอาไม่ยอมเองเฮ้ยเดี๋ยวเอ็นลูกซาซาอย่างนี้ซ้อนซ้อมชิเนียวปิโลเบบีดันเนี่ยตาวิญญูเลยแกข่าวมันเนาะเฮ้ยเมฮาปริตต์มันมีอะไรในทุกคนอย่าใส่ใบตะคุบเพี้ยนเด้ ไปก้าวเสียมาทุกคนเอาเมียนบุเฮ้ยเนี่ยโอ้ขนาดนี้เฮ้ยเนี่ยงาเสียเบี้ยเจียนเดียวนอกกันนี่เขาจะลงไหนเนี่ยปีดาเบ้สุดท้ายเปล่าล่ะเฮ้ยมาเฮ้ยช่วยเลยตัวเลยคนนี้ตัวงาเบี้ยอะไรกันไม่เหนียวเนาะเฮ้ยตั้งไงเลยไม่ชี้เราเลยก็ตั้งไงตีเช็ดเด็ดดีนัวเลี้ยวยี่เด็ดจีจีนี่แก่ละ จีนว่าเลี้ยงเจ้าก็ตัวมันนี่ไหนเนาะตายอ่ะไล่ชาบีบ้าไหมสุดาต้องไม่ยาวอย่าตู้กูจะจุดตาพี่ไล่เช่นเขาเลยเจ้าตู้ใส่ช้างตาใส่จิ้นลูกจุดช่องตู้ใส่มาเส้นเยอะสิจิ้นดีเยอะกูพี่ข้ามาเลยตัวจุดกูมามีจุดนี่ดูอะไร你咋好呢？啊？你咋回来的？你是？哎，咋？你咋呢？我没有对你有啥嘛？啊，是有啥嘛？我没。我对你说，我打你，我是骗人的，我打你，我打我是骗人。 我打我可以，我打我骗过别人，骗过别人就去别人那追哪，追哪，追哪。我打我，没打那路上去哪了？没追哪来打啥来？打追哪来没啥了？没有，没啥，是吧？没追哪来打啥来？ 啥人呢？啥人？阿达嘞？问他，见他，你伊啥嘞？回答，回答。阿妹，大阿妹也大吧？阿妹，阿妹也大，独立吧？阿妹。 我跑，你爱打不跑？我打不跑，你爱，阿妹怎么可能？走，你爱打不跑的，走。妹妹，还不如留在家里，你看嘞哈。咱俩打的，你那哪能没家来打？我打怎么又过去了？怎么办啊？该啥么事吧，我怕的。阿妹，你不是那边那么好打，阿妹在家就那么打吧，乌鸦。 这对呀，到了，阿妈给，那个阿妈，明天跟他出来噻，我进来带。哎，哎，怎么不批到？哎，我罗斯比加的，罗斯比加困难，咋啦咋啦？我不想，我不想，我不想，我啥时候去的？你弄，哎，可是为啥了？我变不变了？嗯，我不想，不想了。 阿姐，奶奶你娘的旁边，奶奶没上班，给你生。今晚上别，你留给我准备。阿谁做个，就是我舅奶。都搞我那桌子了。我家里嘛，给娃子拿做作业嘛。哦，都搞我啊！这进来时叫伢来呀。 哎，别的，比如有些人也不新鲜的，是吧？家里啊，哎啦，别多了，不如新鲜的那楼下家门喽，对劲。啊，阿姨讲话了，对家长嘛，不要表白吧没？表白那个，表白完了的，都搞物业，这里都这里，我们怎么样？都伢的人，对个伢不熟的，录音木嘛了，看咱们刚好背嘛。什么都来？俺们都来做业务机吧？哎，没没见那不熟人。 俺哥表来，俺老妹不来。哎，这个路真的得注意，明天俺姐姐还表。怎么？
ထုတ်ခေါင်ဦးမိသားစုကကျွေးနေတဲ့ထမင်းကိုစားပြီးတော့သူတို့ဘဝထိကောင်ပဲထောမှမလုပ်ဘူးရှင်နောက်တစ်ခါဖုန်းဆက်လို့ရှင်တရားစွဲပါမယ်နားလဲလားငါမေကသူ့မျိုးရှုံးမှုတော့အဲ့ဒီအတွက်တင်နေတဲ့အကျွေးတွေကိုပြန်ဆက်โอ้ดูโอ้ดูโอ้มึงเก่งอ่ะโอ้ดูมีลีลาเป็นมิเชลนาตาโอ้ตัวไม่ก็ไม่ติดเลยอย่าอุ้มจริงๆนะแกโอเคเอาตรงเลยมั้ยอ่ะมามามาขนาดขนาดขนาดนานนี่เลยเนาะขนาดตรงเนี้ยนะจะเอาอะไรชกเลยหลุดไปเลยก็ได้ไปเฉยๆก็มาแล้วเนาะโอเคจูด้าเนาะอเมียไปนี่ดีล่ะโอเคเจ๊ดีเลยโอ2เป็นดีจ้ะเผาเปี่ยวได้ชั้นดิเนาะจ้าอ๋อพี่ๆตะลงว่ะฮะไอ้ตาพ่อเตี้ยเหมือนกันไก่ย่าล่ะเว้ยเอ๊ะญาญยืนตุยวริยาอ้าใส่มาวริยายืนตุยญาญปูทุบมาญาญอ๋อวริยาตูนี่รู้สิยังปริยาตูมาโอเคงาเปล่าတော့မမိနဲ့နော်ဟုတ်ကဲ့ပါကျားရရကျဆက်မယ်အာမဆက်ပင်မလာပြီမင်းသားတွေတက်တက်ပြန်လာမှာဒီပညာပါလို့လာတင်နေရလားဟုတ်မတက်တော့ဘူးဟုတ်ဗျမင်းသားဆိုတာလေဘရင်အသားကိုပြောတာဗျအဲ့ဗီဒီယိုမင်းသားရုပ်ရှင်မင်းသားကိုပြောတာမဟုတ်ဘူးဗျအဲ့ဒီမပြောနဲ့ငါနဲ့ပြိုင်မဲ့မင်းသားတွေကညဆိုဗီဒီယိုဂျုံလေးမှာပြစ်ခတ်ထိုးကြည့်နေကြတာငါကြံနေလို့မဖြစ်ဘူးလေဗျအဲ့ဆိုခင်ဗျကြိုးစားပါဗျခင်ဗျကြည့်ရတယ်အားရှိခင်ဗျကာရာဝေးဆိုင်မဲ့သွားနေရပဲကော်လူဝါကလက်လှုပ်ကော်မလေးတွေဘုတ်ဘုတ်ကိုကော်လူဝါကမျက်ခုံးလှုပ်ကော်မလေးတွေဘုတ်ဘုတ်ကိုဘာဘုတ်ဘုတ်လဲအကျော်တယ်မဘုတ်မဘုတ်ပြောတာဟောတော့ပြောနေရလို့ရှင်ဘာကြီးကပြုတ်ကျလာတာလေဘုတ်ဘုတ်ဘုတ်အက်တာအက်တာဒုတ်တွေခဲတွေရေတက်မှုတွေလည်းဖြစ်နေပါဦးမယ်ဗျာဘူးမချွတ်မလို့စားမှလည်းကွာဟေ့ကောဒီမောင်မင်းကတိုင်းပြည်ရဲ့အဲ့လောက်ကြိုးစားနေတာငါလို့မင်းသားဖြစ်ချင်လို့လားကော်ကြီးဟာဒီမှာအဖေတင်ပေးတဲ့ဆင်ချိုးပညာဆရာပုံညတင်ပေးတဲ့သိမ်းပညာနှစ်ခုပေါင်းလိုက်ရင်ကျွန်တော်တို့မိုးစော်ဆင်အဖွဲ့ဟာလေနောက်နှစ်ပြိုင်ပွဲမှာဘယ်အဖွဲ့မှလိုက်မပြီးနိုင်အောင်အစွမ်းပြလို့ရသွားပြီဗျဟုတ်တယ်မလား yes yes အေးသွားပြီ okay yes yes make love to a young mother make love to a young guy make love to a young guy ဘာကြောပြတဲ့ golly belly yes Happy birthday to you. Happy birthday to you. Happy birthday, dear doctor. Happy birthday to you. မမတော့လေဒီဟင်းတွေကိုလေဆိုင်ကနေအော်ရမှာပါလို့ပြောတော့မမပဲကိုယ်နဲ့အပင်မခံရပြီးတော့ကိုချက်တယ်ရုပ်ရှင်မင်းသမီးချက်ထားတဲ့ဟင်းဆိုတော့ကောင်းချင်မှတော့ကောင်းမှာပေါ့နော်ဒါပေမဲ့တခုတော့ရှိရင်နော်ဘယ်ဆိုင်မမဝယ်လို့မရတဲ့မိခင်တရားရဲ့နှလုံးသားမြစ်တန်နဲ့ချက်ထားတာဆိုတော့ရတာထူးခြားမှာတော့တဲ့ကြတယ်မင်းတို့ဒါအရင်ချက်တယ်ပြီးတော့အမေကိုအောင်မြင်အောင်စိတ်ချမ်းသာအောင်အမြဲတမ်းလုပ်ပေးခဲ့တဲ့ညညကိုချစ်တယ်။ဒါရယ်ချောကလက်ကလည်းမမေတို့မိသားစုဝင်တယောက်ပါပဲ။ဒါအမှုပညာရဲ့အောင်မြင်မှုတစ်ခုဟာတိုက်ပွဲတစ်ခုဆိုရင်ချောကလက်ကဒါအတွက်သူရဲ့ကောင်းတယောက်ပဲ။မမေတွေညညလိုအပ်တယ်လို့ตาตั่วเลยช็อกโกแลตก็ฉิเนี่ยมาช็อกโกแลตอันนี้อากูเหรอเนาะบัวบ้องม้าสาเยสยายกูตะยุบส่งแกหลุษัดส่งเยสึกกูมวยบิษัดญุเนี่ยสกรุงนี้เปียวไปหาเลยตุ๊ม้าบัวเลยဘလောက်ထိတယောက်ဆောင်ခဲ့ရလဲဆိုရင်ကိုဘွားကိုမိနေတဲ့အထိပါ
ตาเอ๋อมีอ่ะตะโลกะลงมากงอยู่เสียอก้องซุมามีเอตาเลยตาเลยบ้ามาไม่ตีดีดอเลยตีทาละเมี่ยงติสาลูกตาทีนี่มาปอลงเกเร14นิดกะทุกข์อู้สวยตาเลยเตียวงวยซาเกเรสว่าดูแลตีจาบาเลยအားလုံးအမှန်တရားတားတင်လားဟင်အမေသားကိုမွေးစားခဲ့တဲ့အတီးရတယ်ကိုကိုကိုမွေးစားတာလို့မစင်စားမိလောက်နှိုးထွေးပါတယ်အမေချက်ကလေးမေခင်းဆွေမေမတရားကြီးရှင်နေတစ္ဆာချက်ချက်ကိုတလောကလို့ရဲ့ကိုစားတတ်တဲ့အချိန်နားထောင်မေးချပါဘူးဒီစကားတွေကိုနားရင်နှလုံးသားထဲမှာပြောပြချင်တော့ပါရှင်ကွေးမတက်ညိုသိထားခဲ့ရလို့ဖုံးခွေခဲ့ရလို့လေလူလဲပင်မလာပါဘူးတကမ်ဒါအမေမွေးစားတာဟုတ်သားဟုတ်တယ်အမေကိုရယ်ကိုလာလဲဆယ်လောက်မွေးခဲ့ရတယ်အမေရဲ့သွေးအမေရဲ့သားဟိုရှင်နဲ့ရှင်ပြီးဖြစ်လာတယ်အမေရဲ့သွေးအမေရဲ့သားအမေအမေအမေကျွန်တော်မွေးတာကျွန်တော်ကျွေးမေကျွန်တော်မွေးမေတန်ငါအမေငါအမေငါအမေအချင်းချောလေကျွန်တော်ဟာအမေရေတွေ့နေမှာဟောဒီအမေမျက်နှာကိုတာကောင်းကောင်းကြည့်ရဲ့ပြီတာရှင်မတဲပါအမေနောက်တယောက်မရှိတော့ဘူးတလောကလုံးမှာတားမီတယောက်တည်းကျေးဇူးတင်ပါတယ်တော့ကြီးရဲ့ဒါအရှင်ဝင်းစားပါလို့ဘာဖြစ်လို့လင်ရလဲလို့မမေးတော့ဘူးလားတားရဲ့ဘယ်ရတဲ့လကောအဘသာနဲ့တစ်ချက်ရောမှကြောက်တာနဲ့မွေးကင်းစားသားလေးကိုသူများလက်ထဲပြစ်ခဲ့တဲ့ဒီမိမယူမင်းအပြစ်မပြေတော့ဘူးလားသားရဲ့ကိုသားကိုကိုပြန်မွေးကိုကိုကိုကဲတီရှင်လို့ဂယုနာရှင်လို့ပုံစံမျိုးနဲ့လူရကအထီးချင်းလေးဆောင်ကလင်ကြစ်ကြခဲ့တဲ့အမေဒေါသထွက်လေဆက်မသားရဲ့ဒေါသထွက်ပါသားရဲ့မင်းရဲ့မင်းဘယ်လောက်လင်ခဲ့လင်ခဲ့ဘာရီပဲညာခဲ့ညာခဲ့မိသားကိုချစ်တဲ့နေရာမှာဘယ်တော့မှမလိမ်ပြခဲ့မညာခဲ့ပါဘူးမင်းမင်းငုံနေရတော့မင်းဟုတ်ဘာလဲချစ်ခဲ့အဖြစ်နေတယ်လားဟာနေထားတဲ့ဇာလာလေးလည်းပုံပြီးတော့ဆက်ချစ်နေပါလားမမနာမနေပြီမမရဲ့အကြောင်းကိုအတီးဆုံးအောင်လို့ထင်ထားခဲ့နေတယ်အခုတော့ညံ့ညံ့တည်နေတာကဘာမှမဟုတ်ပါလားအမေကျမမအမေမရှိလို့အမေလို့ခေါ်ပြရမလဲလောကမှာအပြစ်မျိုးဆိုအမှုပြတာသစ္စာတရားပဲလို့အမေပြောပြတယ်အယုံဆောင်တင်အောင်ထုံးလို့ချေရှိလို့နောက်ခဲ့တဲ့လူပညာရှင်ရဲ့တယုံဆောင်မှုကအမခမောင်းနေရဲ့အမေဆိုတဲ့ဒီကရီးစမတင်နေတာတော့အမေမြေရော်လေးဘယ်မှာရှိတဲ့စိစဲအောင်အားလုံးတားရင်ပြောင်းပြီး
ไอ้เจ้าบ่ได้แค่เมียอ่ะโหอี้เลวนี่ไดท้าพี่ว่าทีนี้เสียเนี่ยกูนี่ลูกอ่ะไปบ่หมดบ่เลยอ่ะอ่าแล้วสิ้นซ้านี่ล่ะเว้ยกว่าเมนอี้เลยอ่ะตู้เมียนี่โหไต้กูตันย้อนสิงจี้ล่ะตู้ฉิดแต่เนี่ยมาท้าหยังกูเนี่ยไส้แต่ตามล่ะลูกกว่าดีใต้นี่เนาะบ้ามาไม่ผิดหรอกเว้ยกว่าเนาะตู้ต้างไอ้เจ้าเนาะต้องไม่เปล่าเนาะตะคาแล้วกูวงดันเจ้อดอล่ะโหอี้เลวนี่ลูกอ่ะนี่กูမျိုးย้อสิลูกไอ้เอา
เฮ้ดูสิโลผิดตั้วมาเว้ยงาโรมีดาสุมาตูอ่ะบลาวที่ตันโบสิเลยสุดาตีย่าโดดากว่างาละกว่าฉิราตะบักกะมาตันดุขิตะโดกะเลติอยากแต่ปัสสาวกว่าผ่าติงอกงตึ้งจุ่มลุ้นเนี่ยอ่ะแกงาเลเรยีต้วนท่าตั้วจิละอูบ่แกงกอกี้ดูกะเลเปียนไม่เอาขึ้นเมนอีเลอูเมนจิท่าละอูเนาะฮอกๆๆกะบะดิงาเสร็จชะเมนเนาะกอกี้ฮอกๆๆกะบะดิอ๊อบบะดิบะดิโหเมี่ยวแต่จกกอคอเนาะดีกองกว่า เดี๋ยวเชิญเอาสิเอ้ยนี่ยกชิมินน่ะมะล่ะอะดาเวอะดาเวเอ้ยหลอดเดียวกูจะได้แล้วสิยินดีอ่ะสิตลอดแล้วหลูเนี่ยอีนี่มามูยีเลยอีนี่อยู่ๆอยู่บ้าอยู่ เงาอยู่รถเดียวเลยเงาอยู่รถเดียวเลยเฮ้อยู่รถเดียวเลยเนี่ยป้าเขาเนี่ยเนี่ยไม่ดูเลยเนี่ยไม่ดูเลยเนี่ยเราเจอเลยอ่ะกูเลยว่าเราไม่จีบมินาโซยีเลยเราไม่แบบมีแบบเนี่ยมินาไม่ใช่เนี่ยเราอาตาเมนเนี่ยเมนาไม่ใช่โอ้ชิลูกคันเมนาเนี่ยอาตาเนี่ยเมนาไม่ใช่ไม่ดูเลยเนี่ยป้าเขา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 เ
သားပဲပေါ့ဟေ့ငါငါပြောနေချင်မရောအဒါပဲအဒါပဲအဒါပဲကြီးလေးမယူပါဘူးဟဲ့မဟာငါပြောသေးတလောဟာအကြီးလေးပြောစားပြီးပြီကုန်ပြီလေဟောမဟုတ်ပါဘူးနင်ငါမပေးပါဘူးနေဖမဖွက်တာနေဟာလုံးပြန်ပြီကြီးရောငါမပေးမယ်နေပါမလို့ယူရတယ်ကြီးလေးကျွတ်ကျွတ်စားပြီကုန်ပြီမပြောတယ်ဘယ်လိုမပေးဘူးစားပြီဘယ်လိုလဲကြီးလေးဘယ်လိုလဲနော်အကြီးလေးဒီခိုင်းတော့မအဲ့ဒါမရဘူးပြောသေးတယ်ငါပြောသေးတယ်ဘယ်လိုလဲပြောသေးပါရဲ့ဘာမှမပြောတော့တို့ရင်းတယ်ဟဲ့မလေးဟဲ့ငါတော့လည်းမဟုတ်ဩသူသားဖြစ်ဘယ်ဘောရောက်ဒီမှာမသိဘူးဟမ်ငါငါတော့ပါပြောတယ်ဘာပြောလို့အင်းလေးရတယ်ဩအေးအိညာဩအမေကတော့တော့လေအေးအဖေတော့တော့တော့လေခမောဟာဘာပြောလဲတော့လေဘာပြောလဲခမောဟာပြန်ပိုက်လေပြန်ပိုက်လေပြန်ပိုက်လေမဟုတ်ဘူးမဟုတ်ဘူးလာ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 နေနေလို့လေနင်ကသားမဟုတ်နင်လူကြီးကြီးဖြစ်နေပြီလေသမွေးတော့ငါသားလေးအသေးသေးလေငါသားလေးအသေးသေးငယ်ငယ်လေနင်လူကြီးရောငါဘယ်လိုမွေးမှလဲငါသက်သက်ရကြည့်လေ
你来你啊，你让我怎么你来呢？没有打我这个大钱路来，打还没打完了，打票还跑了，没了吧？我没。我问你啊，没没有，你打我打来这边啊？打没？我问你啊，打没？老哥，你哪里去没？我打不着，给我打没？没，打没？哎，打没？哎，没，没，啊，我打，啊，没啊，没有，没，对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 ，啊，没，没。这嘛，老爷的十零年干，出看五十大里的窑，为啥给人说，俺娘地位偏白的？这给了出看我，这嘛也为啥当么好包？这嘛也担心，这嘛也心也对那撇的，这嘛也心对，这嘛也担心嘛是，这嘛吃别的呀，这嘛我吃的卤味。这妈也打了，我为吃家娃哈喽，你咋也看不来心？人生啊，下半夜也打到来讲，比大把米来夸。大小木嘞，偷看啥几笔来着？闽南妹呀，对什么比例吧？怎么样？打比了嘞？哦，你都记得我。哎，俺婆嘞嘛，多个人数嘞，俺也是偷掉些。哎，你看我倒茶嘞，
မกินဘူးပညာရေးထူးထူးထဲမှာလည်းမပါဘူးကွာအဲ့တော့ဒီကောင်ကငါနားခဲ့တာသိမကြသေးဘူးဩအဲ့တော့ဟိုမင်းကိုမင်းတို့ရဲ့အဖွဲ့နာမည်ပေးရမယ်ဟိုဘာမင်းဖွဲ့နာမည်ပါလဲစင်ဖွဲ့နာမည်ဩမိုးစောပါခင်ဗျာမိုးစောအေးစပူရိတ်နမိတ်ဆိုတာအဲ့ဒါပဲကွာအဲ့ဒီမိုးစောဆိုတဲ့နာမည်နဲ့ငါရှိမှာမင်းအလုပ်ဝင်ပြီတော့ဟုတ်ကဲ့ပါခင်ဗျာဟာဒိုးလေးအော်မိုးစောဟိုသူ့ကအလုတ်ခတ်မယ်ဆိုရှင်လေကျွန်တော်ဒီမှာဂေါ်လူကမိတာပြင်အလကားကူညီပေးလိုက်မယ်သူ့နဲ့ကျွန်တော်နေရတိုက်တူတင်ပဲဗျာဒါပေမဲ့တက်တာချင်းတော့မတူသူကတက်တယ်ကျွန်တော်သိမတောက်ဘူးအော်ဈေးပညာရဲ့အနှစ်သာရကယောဂါကိုပျောက်ကင်တက်တာဈေးချင်းပဲကွာဒီတော့ခင်မိတ်ကိုငါတက်ထားတဲ့တိုင်းဈေးပညာနဲ့လဲကုမယ်ပြီးတော့အနောက်တိုင်းစီးပညာနဲ့ပါကုစီပြန်နေလို့ပေါ့ရှင်မေယောဂပြောက်ဖို့ကအဓိကပါကိုရာကျုပ်ရှိတဲ့လေတချို့လည်းရောင်းခဲ့တချို့လည်းငားချတာခဲ့တို့လိုမှရှိတာလည်းအကူအသည့်မရှိတာလည်းအကူအသည့်ခုလည်းအကူအကူနဲ့တက်လာတာကြာဒီပေါ့ကွာငါတို့အတတ်နိုင်ဆုံးကြိုးစားကြတာပေါ့မေတ္တာဖက်ရင်စိတ်ထက်ပါလေဝါကြီးလေးရခင်မေပေါ့မေတ္တာထားတဲ့နေရာတော့ဘိုးကလေးကလွန်နေကူသူကုသားမှုကိုပြောတာမဟုတ်ဘူးဒီကောင်သူ့အမေကိုချစ်ချက်ကတော့ကန်းကုန်နေကူခုလဲကြည့်လေသူ့အမေတွေတိုင်းတင်နှမ်းမှာလက်ထောက်ဆရာလုပ်ပြီးဘက်ဆန်ရှာနေတာပြောပုံလဲကြည့်ဟုတ်သူ့အမေသာဆေးကုလို့ရမယ်ဆိုရင်ကိုတောင်ရောင်းစားပြီးဆေးကုမှာလဲဗျာကျမသားအတွက်ကြာရှည်ခိုင်ရဲ့အောင်လို့အဆက်ကိုပဲလူချင်းနေဆရာအဲ့ဒါကြောင့်မို့လို့လေယနေ့နာမည်ကြီးနေတဲ့ဟာရီယာဒါရိုက်တာကြီးဆရာဆောင်တော်ကိုခေါ်ပြီးတွေ့ဆုံဆွေးနွေးရတာပေါ့ကျွန်တော်ကလည်းဒေါ်မီတရကူရဲ့အမှုပညာကိုလေးစားပြီးသားပါထုတ်ခအောင်ရဲ့ပရောင်လုံးတယုတ်ဆောင်တာလည်းရုပ်ရှင်ဇက်ကားရွေးဖြစ်ခြင်းနဲ့အဲ့ရုပ်ရှင်ဇက်ကားရဲ့ဒါရိုက်တာလည်းဆရာဆောင်ထက်ပဲဖြစ်ခြင်းနဲ့အဲ့တော့ဆရာဘက်ကတောင်းဆိုပါကျွန်မဘက်ကလက်ရောပါမယ်တားလေးအတွက်လိုအပ်တာမှန်များဆရာစီစဉ်ပေးပါHey, chocolate. ตาไอ้เปียวเนี่ยหนูยิซี้ตัดเลยซี้ตัดเฉยยอกนี่พี่เนาะဟုတ် Hey. ตัวมาแต่ดายซ่าญาเปียวไม่รู้โคโค้ยิแหวจ้วยมานี่เนี่ยเนาะฮะโอเคป่ะเมย์เยเสียเอ้ตาอโศกเอมิโลเสียวเนี่ยซื้อโททาอ่ะดิตูนี่ก้าวมาไปเสียเนี่ยตัวโทแทชิงหน่อยมั้ยเนาะมื้อนี้ไปมาตะชินนี่ตะบุสู่ไล่อ่ะเนี่ยไอ้เย่เป็ดนี่ไอ้ห่าแลร่อดาตลอดห่มเต็มแล้วซี้จ๋อญาย่ายมาไก่งานเนี่ยอ่ะนี่ตะยกสองคันอ่ะสะนั้นใหญ่เนาะနားရည်နော်။ခမားဆရာတော်နဲ့ယောဂနဲ့ခံစားချက်ဆိုရ။ဟာ။ဝိုး။နားရည်။မောင်းနေနော်။နေပွားစီပွားစီလုပ်ကြရနူးနေ။ကျွန်တော်အမြင်ပြောရရင်တော့သရုပ်ဆောင်တယောက်ဟာနေရောမြို့ဟာလက်ခံနိုင်အောင်ကျွန်တော်ပြင်ဆင်ထားဖို့လိုပါတယ်။သဘောကတော့ action ရော drama ရောပိုင်နေရမယ်ဆိုပါတော့။အဲ့ဒီတွေတားဟူဒီအထူးအကျိတ်နဲ့တိုင်းပညာအခြေခံသင်ပေးဖို့ပါစီရတယောက်လိုပါတယ်ဒါဆိုရင်တားလေးထွတ်ထွတ်အတွက်ပြင်ဆင်ထားတာလို့အပြင်မှာသတင်းပေါက်ကြားသွားနိုင်တာပေါ့အဲ့ဒါလည်းဟုတ်တာပဲဆရာရဲ့ဒါဆိုရင်နေရတိုင်းဆရာတယောက်ခေါ်ရောဟဲ့အဲ့ဒီစီစဉ်ကောင်းတယ်မမဘုံပြန်မှားလိုက်တယ်မတည့်ရည်စားနေလို့ရှိရင်ဝယ်မပေးရဘူးရတယ်လေအဲ့ဆိုလေစိတ်မတော့အောင်မရှိရောကြာကြာဖျားတော့ကြာကြာနားတယ်ကဲကဲကဲအတွင်းမူကြီးမနေ့ပြန်စတူဒီယိုဒိတ်တွေအားလုံးဖြတ်လိုက်တပတ်ကချိန်တိုင်းကြော်ကြော်လေးရက်ရွှေ့လိုက်တော့ဟာအဲ့လိုလုပ်ရလေနေ့ကလေစိတ်ကြီးတယ်ဟာငါအလကားစားဟဲ့ငါဒီစိတ်တာပါတဲ့ဟာမရဘူးမရဘူးဒီမှာဒီမှာစေဝေချင်းတောက်လိုက်ပါနော်
နေငါတော့ဝယ်လဲမို့ဟာလားဟင်ဟဲ့မောပါဘူးဒါနေမို့တွေမပေါ်လို့ငါအပေါ်ကနေဖုံးထားတာဟဲ့နင်ကလည်းအပေါ်စီရချလို့ကဲတော့နေကြတယ်ကဲမောကဲကဲရောအေးမင်းသားခေါ်လူဝမြောင်မင်းသားလေးပေါ်စီတို့တဲ့ကျုံနေပတ်စီချေမြောင်မင်းသားလေးပေါ်လေးပေါ်စီကျုံနေပတ်စီချေအဲ့ဒီတော့ဒါလိုမြောင်မဲပေါ်လာပြီလေအမေအကျုံချပါလိုက်ပါမယ်ဒီမှာအမေတိတ်တယ်လေမုန်းနေနေတာဝယ်လာတယ်公干的，公干的，公干的，啊，公干的，啊，公干的，公干的，你公不出来，公干的，你为啥弄这个？公干的，你这点公理呢？咋回事？我连娘俺们这帮黑，俺们这帮，俺这人毛大米，毛大米我吃的，毛大米我吃的。都是瓜味没？毛大米哪块的？人家青菜米，蹦飘飘的，人家吃的毛大米，呀你呀。蹦飘飘的。ลามีลามีเนาะอ่าก้าวล่ะก้าวครับครับกลัวกลัวกลัวอ๋อกลัวโหเห็นตาเฉยตู้ตู้มันไม่รู้ไม่ပြောเนี่ยงาเดียวก็ซ้ําไม่เจอหรอกอูเมียอะมีใจตละซะเนาะตาหีตาชุบไล่มานะฮะบ่ารู้เปลี่ยนล่ะยะบีล่ะกูเนี่ยคู่มาเยชุ้งโหล่ะทําไมจุเมียจุยาซุตู้เอ๊ะ好嘞吧。这个娘们不恐怖吗？俺妈今年论文咋样？多了。ကလေးရဲ့ပခုံးမကအမကငဲငယ်ကလေးတွေကပါလာတာလားကိုကသတိတော်တော်ကောင်းတာဟုတ်ကွာဟုတ်တယ်ကွာတိုက်တိုက်ဆိုင်ဆိုင်ကွာမေခင့်သားပခုံးမရောဟိုဒိုးကလေးပခုံးမပါတယောက်တော့မှအပတ်ပါကြတာကွာဒိုးလေးပခုံးမကအရင်တော့ဟိုတော့မကြည့်ပါဘူးตู้เมบอดะเซนจ่มาซูโลซูปรวินคันยินดันยายะไอ้นี่มาอำมักกะปูจีลาล่ะมากะลีโกเมนัยไส้มะกองกว่าตู้กะมะตู้เมโกเต้จิชาล่ะตะกาตะกาตู้เมยะนิงาตาหมอบูหมอบูโลပြောแต่คาไรง่ายเย็นเนี่ยมาไม่ฉิวกว่าငါရိုက်မဲ့ကြော်ညာဒီကောင်ဝင်ရိုက်သွားအနာဆုံးပဲဟဲ့မင်းမရရအောင်ဖြတ်ခဲ့ပါစိတ်ကြတာပါကွာဟောမင်းသားကြောက်စရာโอเคမင်းသားဒီကျိုးတစ်ချာချီရရလားချီတာပါဆရာတေချာနော်တေချာပါဆရာဟုတ်ပြီတေချာရင်မင်းသားရေဒီကျိုးနဲ့ဟောကိုကိန်းပေါ်တင်ပေးလိုက်မင်းသားကသိပ်ပြန်သွားကြသည်နော်အဲ့ကိန်းရက်တက်သွားမှာဟောတော့အဲ့မှာနေမယ်ပြီးရင်ဟိုဘက်ချမ်းမှာပါရှိမယ်ဟိုဘက်ချမ်းမင်းသမီးရှိမင်းသမီးကဟိုကသိပ်ပြန်အကွယ်ရသိပ်ပြန်လေးရနေပြီးတော့စောင့်ဟုတ်အဲ့မင်းသားကဒီကစတိကျုံနဲ့တားဆံမယ်ပေါ့ဖွဲထွက်သွားမှာအမမရှင်ပေးရောက်ဟုတ်ဟုတ်အဲ့ကသဘောပေါက်ရအောင်အဲ့ရိုက်ပေါက်တယ်ဟုတ်ပြီအဲ့ရိုက်မယ်ဆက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 ်ဟိုလာလာလာဟိုဟိုလာရိုက်ရိုက်တလားတလားဟုတ်ဟုတ်ဟုတ်ဟေးဟေးကြာနော်โอเคကြာနော်ကြာနော်ရရရရကဲတိုင်းစီအဲ့မှာခင်ဗျားမြင်တဲ့အတိုင်းပဲဒီကျိုးရဲ့ခိုင်ခံ့မှုကလူတယောက်ဝိတ်ကိုတော့ကောင်းကောင်းခံနိုင်ရှိပါကျွန်တော်ဖြစ်ချင်တာကအဲ့ဒီဟိုဂိုင်းလေးတွေ့မှာအဲ့ဂိုင်းလေးမှာမင်းသားရက်နေမင်းသားခြီချောက်မှာအဲ့ကျိုးခြီချမ်းကလပ်ဆိုတာနဲ့မင်းသားအဲ့ဒီတစ်ပင်ဘွားနေစောက်ထုံးဆင်းလာတစ်ပင်တဝဲလောက်ရောက်တဲ့အချိန်ကြာလို့ရှိရင်သူ့လက်ထဲမှာပါတဲ့လှန့်နဲ့ရန်သူပြစ်လိုက်ပြီးလို့ရှိရင်သူကစောက်ထုံးဆက်ဆင်းလာဟဲ့တိုင်းဆိုင်ကျွန်တော်ပြောတဲ့အတိုင်းဖြစ်အောင်လုပ်ပေးနိုင်မှာကျွန်တော်တို့ပဲရလူမိုက်တွေမဟုတ်ဘူးဗျ။နောက်ဟာဒီကိစ္စကလည်းအသက်အန္တရာယ်ရန်နေတာ။ကျွန်တော်ပြောတဲ့အတိုင်းဖြစ်အောင်လုပ်ပေးနိုင်မယ်ဆိုရင်လူစားထုတ်တရုတ်ဆောင်ကအတွက်ကျွန်တော်ဘက်က9000မင်းသားဘက်က9000စုစုပေါင်း3000တိတိပေးမှာဗျ။ဟဲ့ကျွန်တော်လုပ်မှာဗျ။မိုးစောမင်းကငါအားကိုးရဆုံးလူနော်။မင်းမရှိလို့မဖြစ်ဘူး။
ကူကအနေရမ်းကြည့်တာ။မဆုံးသားသေးဘူး။ကျွန်တော်အောင်မြောင်လုံးနေမှာပါဆရာ။ဘာမှမပူပါနဲ့ဗျာ။ကျွန်တော်ဘာမှဖြစ်နေမှာမဟုတ်ဘူး။ကျွန်တော်ဒီလိုစီးဖို့လိုနေရဲ့ဗျာ။မိဘကိုလောက်ကြည့်တာပဲဗျာ။ဘာမှဖြစ်နေ။ကဲဒါဆိုလည်းရဲတဲ့ရအောင်။အိမ်သွားလိုက်။ဟုတ်ကဲ့ခင်ဗျာ။真的骗不啦？不，也不是啊。大毛的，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 你都跑了。没事，没事啊。เนี่ยมาล่ะอีกอ่ะโดนเลยมันไปอ่ะตาอัดส่งพี่แล้วอลุ้มๆล่ะตากว่าอัตแอนเดอร์ชื่อได้อลุ้มๆแล้วไม่หลบบานเนี่ยตายฮะอบ้าแหละยกจ้าไปบ่ายลูสอตะนี่จ่ายเตมาเว้ยดีใต้เตราเนี่ยสายเนาะอเมอด้วยอัตไปพี่เตยอ่ะบนบัวก็ไปเตยอ่ะเตยอ่ะบ่ายตันมาเลยบ่ายอเมอ่ะนี่ကျွန်တော်ပြန်မှတ်မိပြီ။ตาလို့ခေါ်လို့ရှိရင်ကျွန်တော်သေပြောပါဘီဘာရဲ့။လူလေးရလဲကွာ။ဘာလဲကျွန်တော်ခရီးတစ်ခုထားရအောင်ပါရဲ့။ကျွန်တော်တို့နှစ်ယောက်တည်းကလေတရားရောက်များမတော်စားဖြစ်ပြီးသေသွားခဲ့လို့ရှိရင်ကြံတဲ့လူကအမေကိုဆေးဆက်ကူပေးရမယ်နော်ဘာနော်။နော်။ဘာ။ဘာကျွန်တော်ပြောကြားရလားဘာရဲ့။အဘာ။ဘာ။ဘာ။အမအမဘာလို့မိုးစောမိုးစောဒုံးလေးပါပြုလို့မိုးစောဆဲောက်ရောင်းနေအခုလက်တတိမြောက်အလုံးဝိုင်းဝိုင်းကားနေတဲ့ဂျာရဲပေါ်မှာကျွန်တော်ဘာပြောရလဲအမေတို့ဆေးကူကိုပတ်ဆက်လို့ရတယ်ကဲအမေပြောဆိုတာအလျော်မရှိဘူးဆိုကဲဘုံကြီးမိုးစောတည်းစီးလိုက်တယ်ဗျာသာအားမြတ်ပါဘာရောက်ခဲ့ပြီသာဘာလို့တော့စားပြားကြီးပြောနေရှိလဲဒီစကားတွေမပြောရတဲ့အဘအပေဖြောက်မပေါ့ကူသားရဲ့သမတိပါတဲ့ဦးသားရဲ့ကွာတို့သမတိပါတဲ့ဦးဘာမျက်နှာဆိုင်ကြည့်ပြီးတော့အဘလူမကြီးဝေခန့်တဲ့စကားတွေကိုနားထောင်သွားပါဦးသားရဲ့တာလေးခေါက
ตาดิมีบ่าวลงอยู่แต่ตาเอาที่มาเทวดากองดำเนี่ยไปเอาเศร้าๆอย่ามาตาไม่ได้แล้วตาไม่ได้ว่าได้ตาไม่ได้ว่าได้ ฉันน้อยอนุญาตนะว่าว่าจะเพี้ยนกูไม่ตาหรอกตะเกตัดติเกยจนเสียแล้วเนี่ยลูกพี่ติดหมอกอ่ะตาตาที่มาตาตัวเล็บสอนนะเลยตาตัวอเมเล็บสอนนะเลยตาเองอ่ะอเมกรีเปลี่ยนยาวาบิ อเมนีก็ว่าวีตาเองอเมนีฮัลโหลตาไม่ได้ตัวตาเดียวนี่เลยสูอเมนไล่ล่ะนะตาลีอเมคงมีเรื่องนี้ตาอเมยังใส่กางเกงนะอเมพายุอเมจิบาร์ตาเองอเมจิบาร์ ตัวนี้ขาดไปเท่าไหร่ตัวนี้ขนาดนี้ก็สั่งแล้วมั้งโอเคโอเคโอเคตาตาหน้ามาบ้าดูสิเลยดิตาหน้ามาบ้าดูสิเลยดิตาส่วนใหญ่ไม่ใช่หรอกแต่ผมมันชูแล้วไอ้เจ้าเนี่ยดีอะไรกันมั้งโอเคโอเค บ้ามาซื้อได้ไหมพี่ว่าต้องสั่งจากใครมาไม่ได้มามาเปลี่ยนเงินกูเลยกว่าโอ้บ้าพี่ไอ้มาอีเดชิดีเลยมองมุ้งสวยดูน่าด้วยคงจะสิอาลุงจะมาตามมาบ้ามองมุ้งสวยดีเลย ทีละมาอ่างานเราเสร็จแล้วเลยค่ะเลี้ยงบีบเทคนิคอะไรเลยทำไมงานมาเบางานอะไรไม่ใช่แล้วมาบุตามตามมีเรื่องช็อกแลตเนี่ยเนี่ยเบี้ยวเลยเบี้ยวจริงจังงานเราเรียนจูซาวิเลือดออกมาส่วนจะมาอย่าพ่อเผาหน่อยงานนี้ไม่ก้าวหน้าเดี๋ยวไม่อยากบุบไปมั้งเนี่ยค่ะก็ส่วนนี้จะมาอยู่ยูไซบ่เนี่ยเราไม่ได้มาซ่าจะน่าโคจิโอเลยเนี่ยไหม เดี๋ยวเขาดูดีกว่าเนี่ยบ้าเลยเฮ้ลาจุเรนี่ยมาซ่าเนี่ยบ่เฮ้ฮัลโหลฮัลโหลช็อกแลตล่ะไม่รู้ดูเลยมาจากเองลูกปัญญาโลกมาท้วนเต่าล่ะไม่เจอด้วยหมดเลยฮะบ้าเราจะเอาเนี่ยเลยที่มาขมิ้นฟงน่ะมาตุ่ยเลยเนาะฟงได้ยังหลาลงเลยเนี่ย ช็อกแลตตัวเราอากูอ่ะตุ้ยมุดเดียวเว้ยเจ้าเรามาแล้วลูกตุ้ยมุดเดียวเราเราชี้เจนเลยชี้เจนกว่ากูชาบ่ถ้าอย่างเจ้าเราช็อกแลตอยู่คงเสร็จเลยเดี๋ยวช็อกแลตเจ้าเราสิมาแต่ลงลงไปสุดทุกคนไปเลยล่าจ้าวจะเซ็นได้ไม่เอาเลยเซ็นไม่เอาตีเสียซาเสียเซ็นตัดตัดลงดาวอยู่ไหมเปล่าลูกเลยเซ็นไม่ได้เซ็นไม่ได้ตัวเราอ่านนี่ลำดิว ตุ้มยาใส่หน้าเชฟพี่เอาหนูไล่ฟงพี่เอาเนี่ยแต่ทางซ้ายหายไปพี่อ๋อเนี่ยเลยตั้งแต่เรานุ่ยจ่าเนี่ยเลยทุกครั้งเนี่ยปัตตานี่เอาเลยไล่แต่ฟงเนี่ยกระซ้ายอ่ะมิวมิวเว้ยอ๋อช็อกแลตโอ้งานนี้โอ้ส่งนั่นยังไงกี่สาวอืมอ่ะ
เจ้าเสียเนี่ยดีตีเกล้าจัวเอาดีเลยลูกสงฆ์ไม่เหมือนสงฆ์เอาลูกหลบไปแล้วนี่โนตามีมาตะเกะสะลั่นด้วยนี่ไม่เปล่าได้อุโพโลเนี่ยดอกเคมีสุดาสงฆ์ไปทีเนี่ยไอ้หยามมันก็ตรุจังสงฆ์น่ะลงมาสงฆ์ลงเนี่ยเอ้ยเลยโกตึกกูใส่ဝင်ซะล่ะเลย ว่ามันไม่ได้หรอกแต่แม้นี่ตะเกะใส่ဝင်ซะมาอึดไม่หมดหรอกอนาคตนี่เมียหนูตึกขึ้นตาตัวเนี้ยถ้ากูตาเสียจริงๆนี่จู้ซะกูไปเลยทุรุใส่จ๋าว่ะงาอเมตัวอสวงกูจู้ซะนี่เอาเมียมึงไม่อยากเกินมานี่อึดอันเนี่ยรู้กะเวบู ငါအားဖြည့်ချင်သေးရဲ့ဟာငါတို့အတွက်လူရှင်တယောက်လောက်တော့လူမဲ့ထင်တယ်ဟုတ်တယ်အကိစ္စကမမင်းနဲ့တိုင်မရမယ်မနေ့ဖန်ဆိုရင်ငါသားစိတ်ယုံကဆင်းလာတော့မှခင်မင်းငါသားမျက်နှာကိုမြင်တိုင်းဟာငါ့ကိုငါရှက်နေမိတယ် ตากูอำมันตยากูพ่นเปียวနိုင်หมดงาตัดติชิมาဖြစ်มั้ยခင်မင်းงาตัดติชิมาဖြစ်มั้ยงาเอาควนลบไปฮะ ကောင်းမှုမလုပ်ရုံနဲ့မပြီးသေးဘူး။ကောင်းမှုကိုလည်းကြိုးစားပြီးတော့လုပ်ဖို့။လင်ညာမပြောတာအမှန်ကိုဝန်ခံတာဟာအလွန်ကြီးပါတယ်ကောင်းမှုပဲ။တော့ဖော်တော့ရှင်ရလူလိန်လူညာကြီးရှင်ကြောင့်ဒီမှာဒုက္ခရောက်လာ။ဒီမှာဒုက္ခရောက်တာရှင်ကြောင့်သိရလား။သိရလား။ ตาเย่ถ้าเอาขึ้นลงไปกว่าอัตแต่ส่งพี่ตองอเมย์ကိုเสกุပြီးတဲ့ตาอภะကမင်းလူตาမျိုးမှာတင်ညာထားခဲ့ရတယ်လို့กว่าဒီတခါငါသားပြန်လာရင်အမှန်တရားနဲ့အဖရင်ဖွင့်ပြီးမင်းကိုကြိုးနေမယ်ဒါမှ အဖမင်းပေါ်မှာတောင်းဝင်ချင်ပါဘာမလိုက်တာကွာဘာတက်ရှိလို့ပါဘာလဲဘာကိုလို့ပါတာရဲ့ဘာလဲအောက်တိချစ်တယ်အောက်တိချစ်ပါတယ်ကွာ ကျွန်တော်တွေ့ထားတဲ့မိုးစိုးဆိုတဲ့သူကြတော့သူကိုယ်တိုင်လည်းတိုင်းကစားတတ်တယ်။
तू म्याओ ले तक हम तेरे बिरादे तू आ दी स्टार मार देख तो ऐ रो ठोका उड़ो ऐ दी असारू तू संग कैसा बा ठहर उगी दारो तो चाहे को तुम जब जब अम्मा तू वो ताये बोली का भी क्या लाइ में अरे स्वेन तो चाहे ना नीचे जब दारा बो ऐ तो कू वैसे तू ये सावन ही हो जनो वा जी वा डाउन शुपिया मा बो तो कह लो तू आ तू मिठास बामा लाइन में सोए हो मा तू मिठास खोबे नहीं में तू बका पिन्या ले टो में सारे टाले काउ में सोए तू लो अच्छा ले लायो बो सिंदे में ओके बा ले ले ओ नो सोलो ले मिना गोलू आ मिना हा เปียเปียเตยเตยเนี่ยยังงงซวยไม่รออีโหใส่หยอดละกว่าพอฮัลโหลยังงงเนี่ยก้าวมาซะเมมก้าวกว่าตกกล้วยเพิ่นเลยแต่ไม่รู้ไม่รู้เมมงานน่ะไม่เอาขอไล่เด้มล่ะงานน่ะไม่อย่าลงกว่าเมมให้หลุยันลงแล้วขอไล่เด้เลยกว่าฮัลโหลยังงงมากว่าเมมไม่เจ้าอีไหนสุดจ้าเนี่ยมีตุกกว่าเว้ยเปียเลยซะๆเนาะกูจ้องๆมันลงน่ะโหสะตันมากูไม่น่ากว่างานแล้วไม่น่ากล้วยกว่าเมน่ากว่าอะกล้าหัวจ้าญาติน่ะเด้อ๋อฮัลโหลหลุดดิอ่ะแ
go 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 ဟိုတခဏသွားလိုက်မယ်နော်ဘယ်မှမသွားနိုင်တော့မင်းနော်ကော်လူပါလိဗျာမင်းကော်လူပါလိကော်လူပါမေ့ပါလို့ကျက်ဒိုးတော်မလားမိုးစောပါဗျာကိုမိုးစောစင်ပွဲမှာအများကြီးကူညီရရပဲကျွန်တော်ဘယ်တော့မှမမေ့ဘူးမမေ့လို့ပဲတော်သေးရဲ့လူဒိုးစောတယ်ကိုကြီးအပြင်အမေနဲ့ခါတော့နေကြစမ်းပါလားနော်အေးကားတဲ့စီလို့ကောင်းလားဟဲ့ကားတက်စီတော့ကောင်းနေစီးကြ။အေးအေးမြို့ကစားရတယ်ဟာပေါ့။ကမုန်းတော့ရှင်တို့နေရမယ်တန်းရဟိုဘက်မှာလာကျွန်တော်လိုက်ပြမယ်။အော်ဟုတ်။စီးကြမင်းနာရောမင်းနာမလားစမတ်ကြကြစီးကြအဲ့လိုအေးအေးအေး။အချို့ကတော့တောင်းမှရအောင်ကျွန်တော်ကူညီပါဗျာအမေရလေစိတ်ရောဂါမေးပြန်ဖြစ်နေတော့ကျတော့အာလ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 ာကျမလာကျမအာလာကျမဗျာကျွန်တော်ဒီကိုလာတာအမေကိုဆေးကုပေးချင်တာပထမပါဗျာအော်ဟိုအမေကြောင့်လေအလုပ်ကိုမထိခိုက်စေရဘူးလို့တောင်းဝေရေဟုတ်အဆင်ပြေတယ်မလားအေးလေကိုမိုးစာဘက်ကတောင်းဝေကြည့်တယ်ဆိုရင်ပြီးရပါပဲဟုတ်ဖြစ်တယ်ရင်လေဟိုအမေအကြောင်းကိုလူများများကိုပေးမသိစေချင်ဘူးခင်ဗျာဟိုအဲ့ဒါဘာလို့လဲဆိုတော့ဟိုသူများစိတ်နှောက်ယှက်ဖြစ်မှာစိုးရရဲ့ပြီးရင်သူများစီကဂယုနာကိုအချောင်လိုချင်တယ်လို့အထင်ခံရမှာစိုးရရဲ့ကြောင့်ပါအော်လေစေးုံတရားလာလည်းမဟုတ်စေးဝင်ရတာလည်းမဟုတ်ခေါင်းလေးကိုတက်မှန်ရိုက်ကြည့်ရတယ်တသိန်းကျော်ပေးရတယ်ဟမ်ပါမွေးရဒီလောက်အကုန်ခံပြီးတော့မှစိတ်သက်သာရမလားအောင်ပြာခုတော့ခေါင်းထဲမှာအကြည့်ရှိတယ်ဆိုတော့အပြေပဲရတယ်အနာတိအောင်ကြိုးစားတာနဲ့ရှိတာလေးကတော့ကုန်သွားပြီပါဒါပေမဲ့ကျွန်တော်အားမလျှော့ပါဘူးအမေအတွက်ပဲရန်ကုန်ကိုတက်ပြီးတော့ခွဲစိတ်ကူးတားလိုက်ရင်တော့အမေရဲ့ချင်းလေးပုံမှန်မင်းအမေဆေးကုဖို့အတွက်နောက်ဆုံးကျန်တဲ့မျိုးကိုလာရောက်နေဆိုတော့နေဆိုင်ရအပြီးပန်ထွက်သွားမယ်သဘောပေါက်လေလီနေဆိုင်ရအပြီးပန်ထွက်သွားပြီနဲ့မင်းဆိုင်စစ်တပ်ကိုဘယ်တော့မှဖျောက်ပြတ်မပြင်းဘဝကိုလည်းရှုံးမပေးနဲ့လောကရန်တရားကိုလည်းခန္ဓာရည်အပြည့်နဲ့ရင်ဆိုင်ရရရင်ဆိုင်ရတဲ့သူတွေအတွက်အောင်ပွဲရှိတယ်လို့မင်းဆိုင်ကပြောနေပါတယ်ကွာကျောက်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 ဟာနေရလေဟာလက်တည့်ကဘလို့ထိုးနေရလဲမအားလို့ထဲစားလက်တည့်ကျောက်တိတ်ကစားရဲဆိုတာယောက်ျားလုံးမိန်းကလေးတယောက်တော့အားမပါဘူးဆိုရင်တော့ဒီရှက်စီအ
ไม่รู้จริงอะไรบ้างล่ะช่วยอะไรเปล่าล่ะแต่ลงตัวนี้ก็จะเอาไว้เอ๊ะแต่ลงกองเนี่ยส่วนแต่ลงจมูกกองเนี่ยนี่เราได้ไปช่วยเขาฮะเขมรพี่จ้าวตายในเนี่ยส่วนยกเชียร์ไอ้ผู้พี่แต่เราต้องรู้ว่ามันอู้พี่ว่ายกเชียร์เนี่ยมาปริศนาเด็กแค่ตัวเองก็รู้ที่ว่าเป็นพี่พี่มาเด็กแค่ตัวเองก็พิจารณาไม่รู้ อะไรสูบเนี่ยพี่เจ้าหลอดแกเต้าตีไม่จริงเลยใส่ชีเลยดูเนี่ยทำยังไม่ถึงเลยเอ้ยเจ้าก็รอหน้าพี่ไม่ถึงนะพี่เจ้าอะไรก็คุณฮะฮะเขาขึ้นมาหนึ่งโอ้โหที่ซีซันนี้อ้าวเราชอบอะไรซีซันนะวะกูมุ่งส่วนนั้นทุกๆนั้นเลยมันไม่รู้จะจริงทุกๆกูเลยตั้งใจอยากเลยเชื่อกันตัดท้ายซีซันนู้นกูมุ่งส่วนนั้นจริงนะวะแต่แม่ทุกๆก็เจ้าหน้าที่มาเก่าเนาะกูมุ่งส่วนพิเศษจริงๆเลยมิวใส่ตัวนั้นกูบ้านนั้นมาเราไม่
တ်ပြီးကျမ်းမာရေးလေးလည်းတိဆောက်ပြီးသားဖြစ်စေကြလို့ပါဟုတ်ကဲ့ဟုတ်အခုကစပြီးတော့အပြစ်တင်စရာရှိရင်ချောကလက်ကိုတင်အချစ်ဝင်စရာရှိရင်အချင်းချင်းပဲဝင်ကြတိုင်းပြည်ညာရဲ့အတိမ်ထဲကိုတည်ကျင်တော့ဒီတုံးတဲ့ကြောက်ကိုထိအောင်လိုက်ရတယ哎呀，妹妹，我哎妹妹，偏没偏来，他叫谁带着来？谁有你们大伯呢？婆婆他嘞，嗯，没带着你们三个人，是好巧的来，把我们考上对了。你是看偏了嘞，没有的，是因为俺那穿的不要破坏的，对个。哦，没有了，到对等路了。到到对等那眉毛乌，到对等那后头那要被打的话，哼，被上上几个人表情都贱了，好有傲慢呀。嘿，巧克力嘛，端来，哎，打的话，一起买上面，我拉开门表来，来。姐嘛，一身汗，哎，汗流。大姐，好走。是你阿干嘛偷弄家事了呗？没有得到上他妈的，我打哎呀的弹药着了呗。巧克力，我打这么一么高人，你都表面不差了，哎。好个，表面差不嘞。你有得到上他来说，我打不坏一级的奥秘也不，你有他啦啦。เอาเมียมู่โหลจีนတော့ပြင်မခံရမှာပဲခင်ဗျာ။ဟာ?ငါသားပြင်ပဲလောလောမဆိုအဲ့စင်အားလုံးငါဖြတ်တယ်။စုခင်းလန်းကိုရှောက်ခိုင်းမဲ့အမေနဲ့ငါမပါဘူး။အောင်မြင်မှုဆိုဝယ်လို့မရဘူးဒီလောက်တဲကြီးခံနေတာ။ငွေနဲ့သာဝယ်လို့ရမယ်ဆိုရင်ဒီလိုတော့လေးကိုခိုင်းမပြောဘူး။တိုင်းပညာကလည်းအမှုပညာတစ်မျိုးပါ။မလေးချင်းမကျွမ်းကျင်ဘူး။မလေးချင်းမကျွမ်းကျင်အောင်လည်းကျွန်တော်မတင်တတ်ပါဘူးခင်ဗျာ။ဟဲ့你妈没没信不啦？嘿，别阿妹嘛，过大礼别买脑筋，咱们好不？答应爹娘说了，我都听开没？不是那先别跟路亚来亚来，好不？今朝来不留实在阿妈，我们现在都包不呀？喂，阿康，刚才那他等你们写的啥了不？没。他公母总那个单面人来着，主要是给来单点来红的。比如单面人爸来说，他都准备来对了。喏喏喏，公母总。别别别，巧克力几时来着？好好。公母总，你没有睡熟呢啦？阿妈妈都睡熟些了。ဒါမဲ့ထူးဆန်းတယ်။ငါစိတ်ထဲမှာသူ့ကိုလေးလေးစားစားနဲ့ကိုခင်မင်နေမိတာ။အမေမတော်ဟာသူ့ငါ့ကိုပြောတဲ့စကားတွေကငါ့ကိုမုန်းလို့ထဲသူ့သားကိုချစ်လို့ပြောနေတာတွေပဲ။ငါမှအဲ့လိုအမိမျိုးရှိချင်လိုက်တာဟာ။တခါတလေလေ။အမေနဲ့အရန်တူတာပဲလို့ငါခံစားရတယ်။ဒိုမဲတရဖူကတိတ်ကိုသဘောချဖို့ကောင်းတဲ့အမိတစ်ယောက်ပဲ။ဒီနေ့ရသနာစရာကောင်းတဲ့အမှုပညာရှင်တယောက်ပါ
Mereka yang ini cendera, yang ini nama jira, kerja di bin bin dia aku. Mereka tenar, ada. Ini mereka segu nara itu aje cuma. Ini mereka biar sekali rumah nara dong. Kau mau jalan pergi jalan nara itu apa? Aku jadi nara lo meja dia, mereka cokel. Cokel aga mereka memang mahu dah. Selain cokel itu aku boleh ada apa sih? Sebabu, tempoh jalan belum ni. Mena mena mungkin tempoh lah, lo beri jenah apa sih? Dah lagi kamu sahaja beri jenah nala lah mawa. Ke, di ni pulak, dada. Dada. Ayo，他妈的，我挨个批个了。哎呀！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 
Tiada coklat. Mozo sudah kau mah, tuh tu cang masih. Ella tu amik. Ngahu mozo ni cang ni, aku pun pun pion ni. Ni siapa ngah aku ni ku tang jadi. Siapa malu ngah menga boh? Ngah jangan jauh ni. Ngah air terap ku ngah setting je. Ngah aku ni bahaya. Nih dah pergi lo. Siapa? Pilih mana? Tapi kali lepas dia mikir salah bis lor. Kau mau salah lepas dia nak nak jalan lah. Ah! Jangan! Okay, me. Hey, ni tain siapa tain suap yang ni bicho kli? Siapa lo le? Yes kan yang ni le? Yes kan Afong sa la le? Ani tua siap lai o. Okay. Cepat pergi kau. Yes kan, lai mula. Boleh baru, boleh biar main apa cipta suap boleh yes kan lai. Tali cuchu dole buba, kau dole buba om mama ye. แต่เนี่ยเราไปดังหมดจะเอาแต่มาทำอะไรนู่นนั่นนี่ต้องนายยิ้มเองแล้วนู่นแล้วเขาจะมาไม่ใช่รู้อะไรกันเลยตั้งแต่ตอนนี้จะเอาอะไรมาเอาหนูไม่เป็นอะไรกันเลยไม่น่าจะมาเอาตัวกูตามอะไรกูเลยใช่ไหมไม่เส้นสุดท้ายที่เราเรียกคณะสังหารไม่ได้ทำอะไรยากเลยแต่ถึงยากเลย แต่เสียอยู่แต่เสียอยู่ชิจะได้ลงเนาะแล้วสามปีเราเยสกันเราเยาว์ตัวเร่เด็ดตัวจะเจ้าทุกครั้งว่ารู้ไม่ได้มวยไทยหรือพี่ว่ามันแค่ไหนอ๋อไม่อะไรโอ้กูมุ่งส่วนเชื่อมจิตทำมัวว่าอู้ได้ปัญหาปูสาวพี่สิเนี่ยดูดูอากาศไว้ปีอ่ะไม่แค่ไหนแต่เราสองนี่ดูเรื่องมัวอู้ปูสาวว่าอากาศไว้ปีอ่ะดีละได้ปูสาวพี่สิเนี่ยจ้ะช็อกเลยปูสาวเต๋อจะเชื่อมเป็นกูสิทำไงเนาะอ๋อไม่อะไรปูสาวยิ้มจีว่าอ
谁干来的？你告别我！他干我吗？谁干来的？他干我！哎哎，包拉拉罗，你要我打没？嘿，你看我，奥布拉卡，白头的罗罗，听。
ยาเสียกาหนูโดดเลยหนูโดดเลยเฮ้ฮอดาวเสียกาจัดตาตาเยจัดตาตาเยอ่ะก็เนี่ยดิตองอ่ะแต่ไม่ทันแล้วงาตองอ่ะยังไม่ส่งนี้หรอกบ่เฮ้ฮอดาวเสียกาชูดูตุ้ยชูดูตุ้ยงาเนี่ยส่งเปียวเลยกะละบ่เฮ้ฮอดาวเสียกา เฮ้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 พอดาวเสียกานี่ดีเดียนี่ดีเดียเฮ้นี่ล่ะกูมางาปอช่วยเราได้ล่ะดีค่ะดีค่ะก็เลยอาชินะไม่ตื่นออกเนาะดิให้มาเต็มส่องไปมาถ้าเต็มเนี่ยเราดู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 ด
ไม่ใช่เนี่ยจอกกะสุรากะอาสาทุลุไม่ได้ปิสิแล้วหมอบูพี่รอทุทุกเลยอัตตะกะเงยบาดีเด้จอกกะตะลุไม่กางดองจันเนี่ยจอกกะตะลุเนี่ยเฮ้ไอ้จันเนี่ยจอกกะตะลุมาเฉยเนี่ยไม่กางหรอกอะกูรู้ซิซิเองเนี่ยหรอบูโหเมทุทุมันเตียเอ็งนี่มาเป็ดซิเองว่าซิ้นลาจ๋าหรอเมใต้หมอนี่รู้หรอไม่ผิดกูแท้เนี่ยโหเปี้ยเลยโหที่แค่จี้มาจอกกะไม่กางหูสุราเลย กูรู้ไม่อยากยอกกับมาไม่เข้าตาเมยเนี่ยพี่ไหนไม่สวยเลยงาตาไอ้ตัวจอกกับงาเนี่ยสวดท่องไปเลยชินน่ะเว้ยแม่เยโหทุกๆกูฉิดได้หลูเนี่ยแหละอายบาตูเนี่ยติชูตูได้หลูเนี่ยเสียเนี่ยอลุไข่เอาย่าไหนน่ะเว้ยแม่ดาจะมาอยู่อยู่สักบ่เนาะแม่มะมะมะเสียดอกไปเลยดอกเนาะ ผิดจนน่ะล่ะกูมูซอสรุปมีทาผิดจนน่ะแหละมึงฉันตาเจอว่าจนน่ะมึงถ้าแม้อเมจิตะตาเดียวดอกอ่ะตึกผิดจนน่ะเว้ยทุกๆคนดิกูมูซอมึงเนี่ยจำมาบิ กูก็ยังจีอากูเลยดูเดียวเลยติดพิเศษจังเลยกูทุกคนเราไม่รู้มันเสียใจจริงหรอวะพี่รู้มีอยู่เลยไม่รู้ยอกอะไรมาชีสจริงมั้งอเมริกาเราเปลี่ยนอะไรตีบ้างวะอ๋อไอ้เพียงมาวะโอ้เนี่ยเรียนเรามาเลยกูไม่รู้จะทำอะไรไปยังไม่สุดเลยจังตอบย้อนเนี่ยอเมริกาเสียงพูดกันดีเลยทีนี้อเมริกาเสียงพูดยังไม่รู้กูก็อยากเปลี่ยนเลย อเมียข้างไก่เดี๋ยวสูรุลิเซียวเฮียซีเล่ทุบไปเลยเดี๋ยวต้องซีเล่ไปเลยจีซูบ้าเบ้ฮะอเมริกาเนี่ยไก่เนี่ยไก่เนี่ยไก่เนี่ยอเมริกาเนี่ยไก่เนี่ยไก่เนี่ยไก่เนี่ยอเมริกาเนี่ยไก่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 เนี่
真好没有钱呢。啊，这一种感觉是哪样的？我们两个几个就是一起穿的，两种不同的嘛，搞的。快晒了没？所以，阿米有个表多麻烦的事。阿米阿姨在打多少呢？是啊，技术表比阿米也讲我快晒了没？所以，阿那种没不拉工匠的事啊。啊，刚盖了了吗？你刚有票回家吗？刚盖了吧？我那刚盖了了吗？你刚有票回家吗？哦，你别出来了，哦，你帮我呀。巧克力，嗯，我摆啥嘞？摆啥呀？摆啥嘛？一个木头。哦，老便宜了嘞，一个木头那么多，不要，三十妹妹也没摘。你们摘的啊？你看，你看摘的啊？你看，你们扫的，都过来噻，喏，都玩啊，你看，喏，都玩啊，巧克力，都玩啊，你看，喏。不要，不要，不要，不要。过来，没来，没来，走，阿拉走吧。嗯嗯嗯。是包来的。啊？你看，你养了老多。哦，是包来的呢，真好哩。这个啊，真能做，哎，可威威呀，你看。不要嘿，巧克力，你第一次我，妹妹有变没漂亮哦，妹妹地瓜都行，俺的青菜做嘛，没错吧？哎妈，俺这个弄，俺没那意思，看看那那老辈的没有，都瞄那么差的吉他不会的苦老辈，不理得起嘛，接触什么话？嘿对，土家的吉他，土家的阿哥，土家的谁人的喜欢弄？我声卡刚刚加的，声号也刚刚出的，明天去报吉他呢。有呀，声卡有来没说不录你呗？哈，还偷加班嘛不？嗯，哎妈，业绩呀啊，哎声卡呢来拍没得钱没？第六个，股票啦哦，明天不去，俺俩不都嘛没业务的来交呀？你妈妈先多大片？
นี่คนไหนมาดูเจ็บหูดูเบี้ยวเลยนี่ข้างนอกตัวเองเบี้ยนี่ได้ป่ะเนี่ยก็ซีซูบีเรามาท้าดูเลยด้วยบ่ฉันเอาประตูมาใส่เท้าฉันไปบ่ล่ะพ่อบอกว่าฉันเอากุญแจเจอแล้วล่ะพี่ก็เห็นตัวเด็กเลยฉันเอาหนีเดียวเราถึงจะได้มาแล้วตู้ชีรีสู้ยังไงมาตาอาป้าไม่คงที่นั่นพ่อตีก็เลยเรื่องเราเนี่ยมาเต็งอะไรฉันทำไมต้องคบพี่เรามาเช่นกูเจอแต่แม่พี่บีห้องมันเลยเดี๋ยวกูร้องห้องได้ไหมมึงยิ่งเสียวันไปเรื่องเนี่ยเพี้ยงเพี้ยบีอะไรเราล้มห้องไหมอะไรเราไม่ไปบ้านเลยตัวนี้มันดันเราเตะจานเลยบีมาตาคบพี่ตัวที่ก็มาคุยเรื่องของตีตาเปลี่ยนใครมาทำเนี่ยมาตาที่ก็เนี่ยเราไปไม่ด้วยเนาะเจ้ามาตันยีเจ้าก็วิมองยีลาขวาหัวพี่แล้วพี่ตาเนี่ยมองยีเนี่ยเจ้าจะรู้ว่าเป็นแบบไหนข้ามพ้นก็อาพ้นนะพ้นนะก็รู้ว่าเอเดลัยมิมี่นี่ง่าไม่รู้ขอแจมรู้ฉันบ่รู้ไปยามเลยครับทุกๆก็ตริยาลาบีล่ะตาล่ะง่าตาแจมมาเย็นกูเรียกไม่ก้าวอะไรจ้ะเลยมิ้นเนี่ยป้ามีมามิไอ้เป็ดอซาเป็ดเนี่ยง่าตาแจมมาไอ้เฉินเนี่ยตลอดซ้อนเลยพี่มิ้นอ่ะเลยง่ารู้มีตาซวยอามิหมู่ผิดสิบ่ตะหว่าหล่นไล่ตาเว้ยมิ้นตลอดเจซุกันเนี่ยกาบ่รู้ပြောไล่ตาเลยเปียจ้าวอารมณ์บ่มาเสียน่ะท้าบ่าจောက်ပြော်ဖို့လေသူများမျက်ရည်နဲ့မရှင်းဘူးဗျာဟေးခမားတို့ကျွေးပြီးတဲ့ထမင်းကိုစားပြီးခမားတို့အတွက်အသက်ပေးဖို့ကြောက်အသင့်မယ်ခမားပြုတ်တော့လားအယုံမကြည်မရှိဘူးဆိုရင်ခမားရောကျောက်ဘာလို့ပေးရမလဲဗျာခီးလေငါသားကျောက်ကက်လဲဖို့အတွက်တ िश ူးတူရဲလို့ငါလိုက်ရှာမင်းတ िश ူးနဲ့ငါသားတ िश ူးတူရဲဆိုရင်မင်းရဲ့ကျောက်ကက်ကိုပေးပါမင်းကျောက်ဖြစ်တယ်ဆိုရင်ငါပတ်ဆက်ပေးမှာနော်ကမလို့ပါဘူးเจ้าเป้มาล่ะเอ้ยเจ้าเห็นมั้ยเนี่ยกระดาษโจ้ตาโหอยู่เปียเจ้าเป้ไล่มั้ยทําไมตะคู่เหรอสิเจ้าก็ตะสาแม้ได้เจซุกันได้หลูๆบ่ด้อมมาบ่เปียวเนี่ยถ้าสิแล้วติชูซิบ่ตะคายไล่แค่ไล่ฮึเฮ้ยไปดูเลยงาตาโคบ่ได้ไปดูเลยมาละมาละนี่งาตาโคบ่เอาไปนะอีเลบ่ยาวงาตาโคบ่เอาเลยนี่เอ๊ะนี่บ่มาบ่เลยนี่งาตาอูยิคว่ําเล่บ่าเนเน่เฮ้ยมีบ่ว่าจ้ะเฮ้ยมีเทมิตะเมินะเช่บ่าเฮ้ยป้าเมินเจซุสิตาลุมีตาลุจ้วงเว้นซ่องช่องนี่แหละหูเมินะป้าเมินเจซุสิเน่นี่อูยิคว่ําแม่โลเปียวเนียละป้าละนี่เจซุสิเน่นี่อะห่าอยอมิไล่ตั้วนี่เต็มมีตามาแฮกามานี่มีบ่ว่าจ้ะเฮ้กุยกุยบ่าจ้ะเฮ้ยนี่เน่ฮะเสียงสิบ่าเนจ้ะจนอเมียสิทธิ์โยกะเวงาไปบ่าวินาทีပြောတော့ဘီဘီပါနဲ့ပြန်တော့ဟဲ့ကောင်မဟဲ့ကောင်မအခုမှဘာကားတော့ပြီးပြလာလဲစင်းနေသားအမလေးမြေကြီးထဲမှာတနေ့တရားမဲ့ဟာမမြေကြီးပေါ်မစင်းရမနေရနဲ့ဘာကောင်မလည်းလက်ဖတ်ကဲဟဲ့ဘီအဘီအဘီတော့မှတ်ပြီးပါပြီလားဟဲ့ဟုတ်လားဟဲ့ဘီနင်ငါသိပါတယ်ဟာနင်ငါ့ကိုနေလေးမုံဝဲကျွေးနေလေမုတ်သားမိမုတ်သားမိนี่ไอ้ห่ามาเนี่ยป่าวายง่าหมอกเวจิ้มเลยไม่ชิรอดบุแห่ไอ้ห่าเจ้าต้าเนี่ยดีกันว่าแล้วอ้ากว่าห่าหมอกป่าวบุแห่ฮะหมอบาหมอจ้ะง่าบ้าเปียวบุเลยกว่าစင်းနေရအင်အားကြီးတာဆိုနေတယ်သူအသက်ရှင်ရည်ရည်လို့ဆိုသူညအသက်ကိုစမ်းနေတယ်နင်းပြောမှငါသီးထားမယ်ဟုတ်တာပဲစင်းနေရတက်တက်လို့စားတာစင်းကိုချစ်တဲ့အပါရသားပါကွာမအားလို့မိသားစုအဆင်ပြေဖို့အတွက်သူများမိသားစုစိတ်ဆင်းရတယ်ဘယ်တော့မှမဟုတ်ဘူးငါရှုံးပါတယ်ကွာမရှုံးတာဟုတ်မိမ့်ပါရဲ့အမေဆိုတဲ့စိတ်တွေမှုန်နေတာပါဗျာ။သားစောကတ်နေတာပါ။မင်းကသူ့သားကိုတကယ်ချောက်ကတ်လို့မလား။သူတို့မိသားစုစိတ်ချမ်းသာဖို့အတွက်တော့ကျွန်တော်ကူညီပေးခြင်းပါလေဗျာ
ดาเมลีจนเจ้ามาไอ้ช็อตติตัวเองอเมียกูสิสร้างช่างไม่ถึงสิมาซวยเองนี่ล่ะเจ้ามาอีเนี่ยปัดเดะลูกเหรอง่าบุตรตาเนเลยกว่าน้าเลยแหละเสี่ยงอุ้ยไต่มินาบ่กว่าเปาะกูเนี่ยล่ะไม่ไม่ใส่เนเนเจ้าน่ะติยอง่าไอ้เป็ดน่ะผิดตากว่ากว่าตาเลยเฮาเถอะเนี่ยจนเอาอเมียตาลูกขอไล่ได้ตันจาไล่เอาล่ะจนเย็นเนี่ยมาอย่างกูตกลุกตัวน่ะ ดอมมีแต่คุยแต่ด้วยเมียจะกว่าจะช่างไปได้เอ้ดอมมีแต่คุยว่าแล้วเมียอเมียกองเนี่ยมาชื่ออัจฉริยะคั่วถั่วอยู่เปลี่ยนไปแล้วกุญีแม้สูรุษิอตันแท้อลนตะคนเนี่ยกุกก้าบ่กว่าจนเราก็ซินเอามันแม้ตะยาก็ญาตาจินเลยจ้ะอคักแค่ชื่อแล้วลูกเจนดูๆอขุนเยปู่อยู่แล้วลูกก็ไม่ผิดจริง ที่ไก่สาวอกองซ้องอกุญีไปไหนล่ะก็ช็อกเก็ตเลยไปมาช่วยหนูมาลูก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 มาช่วยหนู
ငါစိတ်ထဲမှာမတင်မချဖြစ်နေရတယ်။ဘာလို့မေးချင်လဲ။ဘယ်မှာချစ်သူရှိလဲ။ငါကူပြောမဲ့စကားပြင်းပြင်းနဲ့တရေသက်ဆိုင်ဘူး။ငါမှာချစ်သူမရှိဘူးဆိုရင်သူဟိစားစကားပြောတော့မယ်။သူကငါ့ကိုချစ်နေတယ်ပြောရင်မမေကြီးလည်းစိတ်ညစ်သွားမှာပဲ။ပြီးတော့သူ့ရဲ့အနာကလည်းအနောက်ရက်တွေနဲ့ရှုပ်ထွေးကုန်တော့မယ်။နင်းကလည်းငါ့မှာရေးစားရှိရကြားလာတယ်။ဒီထက်ကဘာမှမပူပါနဲ့။ငါလေးနေနာမှာညီမအရင်လေးတယောက်လို့ညံ့ကူနေစောင့်ရှောက်မှသိတယ်။ငါရောကိုမိုးစောနေနာမှာမိသားစုလိုနေရှိနေတယ်နော်။အာမမေရတယ်။ကိုမိုးစောပေါ်မှာထင်လွဲနေတယ်ပြေပြောက်သွားတော့မှာ။အဲ့လိုလဲဆိုတော့ကုမှုစွာနင်းအတွက်ကြောက်ကြတဲ့ချက်ပေးမယ်တဲ့။ဘာပြောလဲမိုးစွာကြောက်ကြတယ်ကွာ။ဟာနင်းပြောတော့စေယုံးကဖြစ်နေသူ့အမေတွေအလုပ်လုပ်နေတာကို။သူ့အမေကောင်းတဲ့အချိန်ခွဲထုတ်ခြင်းကိုပတ်စံရှာနေတာကို။ဟာအမေတို့လှုပ်ရှားလိုက်ပြီတင်နေ။မိုးစော်လိုတဲ့ငွေတွေပေးပြီးကြောက်ကတောင်းလိုက်ပြီထင်တယ်။စင်းတဲ့တောင်းပြီးပေါ်မှာအဲ့လိုတော့အနိုင်မကျင့်တယ်ပေါ့ကွာ။အဲ့လိုအနိုင်ကျင့်ပြီးမှရလဲကြောက်ပဲနေတယ်ငါအသက်မရှင်ဘူး။တော်ရာငါခွဲစိတ်မခံတော့ငါမိုးစော်ပေါ်မှာတရားမျှတာစီနေ။ချောက်လက်။ဟာမိုးစော်ပေါ်မှာတကယ်တရားမျှလာစီနေ။ဘုလုံးရေမင်းကတော့အစောကြီးသွားနေပြီဆိုတော့မင်းသားလေးဒုက္ခခံနေရတာကိုမင်းပဲမြင်နိုင်ပါ့မလဲမင်းသားပြုစုကူတာပေးနေလို့ခင်မိတ်ကြီးရတာလေတည်ငြိမ်လာတယ်ဒီသားလေးစိတ်ချမ်းသာစေခြင်းတဲ့ကွာကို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 ခင်မေကိုကိုကိုခင်မေကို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 နေတာနေတာသိလေသိမှန်းသာမှာသိတာသာပြိုကလေးလေးပြိုကလေးဒိုကလေးဒိုကလေးလေးဒိုကလေးဒိုကလေးနေတာဟောအညာလား
ara nya ra dong le so nya ra lein na chuma lo lein nge lo aku lo dongkha ya yau ni da aku lo we na chuma khan sa ra chuma we dongkha ri khan sa ni ara go yi chuma dong le bo ma kaung nge u dong le bo chuma ma tya ga khin me dong le bo khin me au da khin me tri kha le khe tri kha तरी मलो से ने ली डोलिया डोलिया जमा हो ता मो उ मे किन ता जमा रो ता मो उ कोई हो डोली को फोका गांव ले हे कोई फोको कोई फोको हो चैनल मे किन ले तू ता ले लो जी ने लो ला ब्या टाउ नो तू ता ले จม้าตาเลยจม้าแท้ไล่ตาจม้าตาโหจม้าแท้ไล่ตาโกยผู้คนไอ้โลแท้ไล่ตาจม้าโดเลยไม่ฉิโลโดเลยไม่เสร็จฉิโลไม่เกี่ยวญาฉิโลมาโหโกยไอ้โลมาหาว่าโกยจม้าตาปิ้วเลยอ่ะจม้าเองไม่กล้าหูจม้าเราซีเย็นเอาจ้ะเราจม้าสมาเตมาเลยโกยญูยามาฉันไหนจม้านี่ตัวเตชิมาเลยเอ๊ะไอ้หนูยกเลยโอเทรดาจม้ามาล่ะจม้าเลยนานเลยจม้าเลยเราก็เราดูกันจม้าอยู่จม้าเราดูกันอยู่จม้าดูกันอยู่นี่หนูน้ำมาชีนี่เลยคลีอ่ะนี่ตะระบุตาเคมีอ่ะเนกูโลเปลี่ยนกางล่ะนะงาวันตามาล่ะงาวันเนี่ยมาล่ะเอ๊ะอกุยพ่อกอนดีเฉยมาจม้าชินแหละตูบ่รู้ติ่มแหละบ่รู้นานแหละจม้าเล่นนานแหละตูจม้าบ่รู้ตั๋วชินเปียมแหละอะอะแม่กางไก่เดอะกางไก่เดกางไก่เดกางไก่เดอะแม่กางไก่เดเตยไล่ฟ้าจม้ายูบิเตยเลยบ้าจม้าแหมมูโซไม่บาลาลุเปลี่ยนน่ะเลยตัวจะมัมม่าตุ้ยก็ดุขะว่ะเว้ยแกบากิสาเลยเปียวเปียวพี่เนี่ยเมียนๆเปลี่ยนเนาะตัวหากูไหนขอท่าตัวเนี่ยหาเปียวซะสิโอเคมัมม่าเมเมี่งาเปียวท่านงาเมเมี่หนุ่มคนอเมอเมฮะจโนอเมบาเปียจโนโลเปียวเปียจโนอเมโออเมโลมขอหาวล่ะเปียบาเลเนี่ยจักกะตะเกไปได้มั้ยสรจอกเนี่ยหุบๆเปียကိုတည်းကကျွန်တော်ရေရေပြပြပျော်ပြီးဆိုပြီးရတယ်ကိုလောက်လာရပြီလို့ဟဲ့ဘာလို့တာလဲဟဲ့ဘာလို့တာလဲကာရမေဘူးစီကံမတော်ကနဲ့ပြောင်းပြီးရရှိချေပေးပါလို့ကတော့ဝီတောင်းမှာပါလေတော်တော်တော်ခြေလေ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 အဲ့ဒါထားရတော့ဟဲ့မင်းအခုဒီလိုလာတာကြောက်ကပ်ပေးမယ်လို့ဆုံးဖြတ်ပြီးမှလာတာမှလားဟင်ဟင်ဟုတ်ပါတယ်ဒါမဲ့ကျွန်တော်အခုရေတခုတောင်းချင်လို့ပါကျွန်တော်မှအဖေလည်းမရှိတော့ပါဘူးအမေကလည်းဆက်ရောကဖြစ်နေပါလေဒေါခေမေးဆိုတဲ့ကျွန်တော်အမေရဲ့ခေါင်းထဲမှာအချိတ်တစ်ခုရှိနေပါလေဗျာအဲ့ဒီအချိတ်ကိုခွဲထုတ်နိုင်မယ်ဆိုရင်ကျွန်တော်အမေအားလေလူကောင်းပကတိဘွားကိုပြန်ရောက်နိုင်ပါလေ
မင်းဆိုတာဆက်ရောကပါပျောက်သွားနိုင်တယ်လို့ဆိုတာလားဆက်ရောကပျောက်သွားရင်တော့ငါ့ကိုလည်းပြန်မှတ်မိသွားမယ်ငါရဲ့အကြီးတန်းတဲ့အတိတ်လည်းပြန်ပေါ်သွားမှာပေါ့ဟုတ်ပါတယ်ကျွန်တော်အမေကောင်းတဲ့အချိတ်ကိုခွဲထုတ်ဖို့အတွက်လေလိုအပ်သမျှအကူအညီပေးစေချင်ပါတယ်ဗျာအဲ့လိုသာအခုကြီးပေးမယ်ဆိုရင်ကျွန်တော်စိတ်ချရကြကျွန်တော်ကြောက်ခဲ့ချင်ဘူးမင်းကအသားလိုလိုအယိုးတောင်းတာပဲဟေးလေမင်းဘက်ကအဲ့လိုတောင်းဆိုလာပြီဆိုတော့လေငါလည်းပြက်သားပြောရမှာပေါ့မင်းတ िश्यू နဲ့ငါသားလေးတ िश्यू တူပြီးဆိုရင်မင်းရဲ့ချက်ကတစ်ချက်ငါဝယ်မယ်မင်းကြိုက်တာလောက်တောင်းအဲ့ဒီငွေနဲ့မင်းကလည်းကြိုက်တာလို့မင်းကလည်းစိတ်ပဲကူကူအကြိတ်ပဲကူကူငါလည်းမစိုက်ကျွန်တော်ကြောက်ခဲ့တဲ့ချမ်းကိုခွဲပေးလိုက်လို့ကျွန်တော်တခုဖြစ်သွားခင်အမေကိုပြုစုစောင့်ရှောက်မဲ့လူမရှိလို့ပါဗျာကျွန်တော်လည်းအဲ့လိုအယောင်ဝင်ဆန်တဲ့စကားလုံးမပြောချင်ပါဘူးအလိုမှမလွှဲတာမရှောင်တာလို့ကျွန်တော်ပြောရတာပါကျွန်တော်တောင်းမှန်ပါတယ်ဗျာမင်းကပြုတ်ပြုတ်လေးနဲ့နာနဲ့ကြောက်ချီးပဲပါစက်ကတော့တောင်းမှန်ပဲတောင်းမှန်ပဲလူကပြောင်းဆန်နေတာငါလေငါသားလေးတည်ရဲ့ရှင်ငါတော့တင်းကြီးခံနေတာနော်မင်းနဲ့တော့ငါမကြည့်ချင်ဘူးမင်းဘက်ကကြောက်တဲ့အစင်သစ်ဖြစ်ပြီဆိုရင်မင်းလိုတဲ့ငွေကငါ့အိမ်ဖုံးဆက်လိုက်မင်းကငါ့အရာကိုတော့မင်းနဲ့ငါမကြည့်ချင်ငါဘယ်တော့မှမလာနဲ့
သတိရှိတဲ့သူတိုင်းတော့အနာဂတ်ဆိုတာရှိကုန်ဆုံးတိုင်းနေရကြတယ်မျိုးလုံးနေနေမြင်နေနင့်လိုအောင်မြင်ကြောကြာတရဖူဆောင်းထားတဲ့လူတယောက်ကိုရှာရမခက်ပါဘူးဟာဆရာဘလို့နင်းနေရလာလားကျမဝမ်းသာပါတယ်ဆရာရဲ့ဆရာတောက်ပြတ်အပ်တဲ့နေတော့မှာပြောတဲ့စကားတွေကိုကျမမှတ်မိနေသေးတယ်ဆရာနေငါ့ကိုဒုက္ခမပေးနဲ့တော့နေငါ့ကိုဆရာလို့အသိမှတ်ပြုတယ်ဆိုရင်ငါစီထပ်မလာနဲ့တော့လို့ဆရာပြောတဲ့စကားတွေကိုကျမနားထောင်ခဲ့ပါတယ်ဆရာကျမလေအခုလိုမကြမ်းကြမ်းမတောင့်တပဲနေရတာဆရာကျေးဇူးတွေမကင်းပါဘူးဆရာရေဆရာအကူအညီလိုတယ်ဆိုရင်ကျမအကူအညီပြစင်တော့ဆရာမိခင်မိခင်မိခင်နေကိုနေမဲကောင်းကောင်းအကူအညီလိုက်ပါဦးမှာဟောနေလက်တော်ငါပြန်ထည့်ပေးလိုက်တဲ့သားကလေးပေါ့သူနေကောင်းရလားကျမရဲ့သားလေးပြိုးကလေးလို့ခေါ်တဲ့ထုတ်ခေါင်းဦးပါလေးရဲဦးနာမည်ကြီးတဲ့အစတော်ဖြစ်နေပြီဆရာဒီထက်အောင်မြောင်ကြိုးစားနေတော့ချက်ကယောဂါနဲ့ပုံပုံလဲနေတဲ့ဆရာကြီးအခုဆိုရင်ဆေးရုံပေါ်မှာလေချက်ကအစာထိုးဖို့ကြိုးစားနေရတယ်ဆရာပြိုးကလေးလို့ခေါ်တဲ့နင့်ရဲ့သားရဲ့အသက်နဲ့အသက်ဆိုရင်ဘယ်ဟာကပူပြီးမမေးပါနဲ့ဆရာရဲ့မမေးပါနဲ့ခင်နေမယ်ဆိုရင်လေကျမရင်ကိုခွဲပြုကျမကြောက်ကကိုကျမသားလေးကိုပေးလိုက်ချင်တာပါဆရာရဲ့ဒါမဲ့ကျမမှာနှလုံးရောဂါရှိနေတော့ခွဲစိတ်နဲ့အင်းအားကျမမှာမရှိသေးဘူးဆရာကျမအသက်ထက်လေးကျမသားလေးရဲ့အသက်ကပုံပြီးအရေးကြီးပါတယ်ဆရာရဲ့မေခင်နင့်တဲ့ပုံပြီးတော့အရေးကြီးတယ်ဆိုတော့အဲ့ခလေးဟာနင့်ရဲ့သားရဲ့မဟုတ်ဘူးရှင်အရာနင့်အမခင်မရဲ့သားနင့်သားကိုမွေးစားတဲ့အချိန်မှာသူတို့မှလည်းသားကြီးတယောက်ရှိတယ်။ဒါပေမဲ့နင့်သားကိုသူတို့သိကြည့်ကြတယ်။နင့်သားကကျန်းမာတယ်ဖြတ်ရတယ်။အဆအဆရရအားပေးပါတယ်သူတို့သားကြီးကတော့ငယ်ငယ်ကလေးတွေကကျန်းမာနေတော့ကောင်းတော့ถ้าจับจะมาตั้งขอให้มันจะมาตั้งตรัวอยู่ทาบิตรัวตั้งจ้าจะมาจะแท้งนะซะจะมาตั้งจะมาตั้งเหรอจะมาตั้งตรงนี้สิจะมาตั้งงาแล้วมาขันษาไหนโลโลนี่ล่ะตุ๊ดาวนี่แหละแท้อัดไล่ไปได้รอบไปมาเคเมฮาบ้าสิเนี่ยสิကောင်းမှတိတယ်ဘာလို့မှမမမိလို့လဲဘုရားဒီအရာတွေအားလုံးကိုကြိတ်မြင့်ကြုံကံပြီးတော့သူ့အမေကိုစိတ်ကူပေးတယ်ဒုဂလီလို့ခေါ်တယ်မိုးစောဆိုရှိအဲ့ဒီမိုးစောဟာနှစ်သားရင်းပဲနေရှင်ကမွေးတဲ့နေရှင်ဝေးတာညာပကုံးမှာဟုတ်ပါဘူး။ဒါကြောင့်မပြေရ။ဒါဟာအမှန်တရားပဲ။ဒါဟာတစ္ဆာတရားပဲ။ဒါကမှငါဖိတ်မပြောရရင်ငါအသိဖြောက်မှာမဟုတ်ဘူး။
ยาเลยเค้าเนี่ยก็ใจด่าอยู่ยาจောက်ไปมั้ยดาแม้จောက်ก็เจซุกันเนี่ยสิสาไม่ได้ดูก็ต้องมาเปล่าเลยอะเดี๋ยวเอาซ้ายสิไม่เปล่าหรอกอะแม่ซ้ามันตีเกลอไม่เปล่าแกมีหรอวะอะแม่มาหรอซ้ายอะแม่ไม่เปล่าหรอมีแต่กะจောက်แค่เส้นเส้นผิดๆสิมิ้นหนูแล้วหนูง่าไอ้พ้องซ่ามิ้นกูง่าไอ้อย่างกูมิ้นน่ะง่าไม่จิ๊ดๆน่ะบ่ได้ก็ไม่น่าเลย阿爸，别！别打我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 
阿妹，别来，再来你的阿爸。阿妹，我来，我来的。阿妹，这次你再来，我搞不到阿妹，再来我搞不到阿妹。阿妹，阿妹。 喂，奶奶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 ，
ตาตาอย่าเมียเอ้ยเมียเมียได้จริงมั้ยล่ะตะเกเรดีป่วยอยู่ญีเลอ่ะตู้เมไม่ติอ่ะเจ็บไปซีซิงให้ล่ะป่ะ အမေကိုမွေးနေလက်ဆောင်ပေးဖို့တစီစဉ်ခဲ့တဲ့ပွဲကြီးပါဒါပေမဲ့အမေကမရှိတော့ဘူးညီကြီးဘုံမှာမရှိတော့ပါဘူးကျွန်တော်ရှင်မတဲ့မှာအသက်ရှင်နေပါရဲ့ကျွန်တော်အမေပြေးကြောက်ကြတယ်အသက်ရှင်နေရတာဒီကျေးဇူးတွေကိုကျွန်တော်ဘယ်လိုစားရမှာလဲအမေရဲ့ကျွန်တော်အမှတ်မှားကြီးမကောင်းလို့လေဒါပေါ်ကြီးပြတ်မသွားစေရပါဘူးကျွန်တော်ရေးသက်ထားတဲ့တခြင်းကိုကျွန်တော်ကိုကုမိုးစုံနဲ့ ကျွန်တော်တကယ်ချောကလက်တို့ကကျွန်တော်ကိုစားတိစုဖြောပေးပါမယ်မေတ္တာတရား
มิตรานาเนี่ยน้าเซ็นไปจ้าบ้าอาไปจ้าบ้าเนี่ยใจได้สิ่งนี้มาไว้ปะฉันเอาเยอะมีทุกข์ให้มีอะก้าวมีอะใจกูคอยทุกข์ด้วยคอยสิ่งของยาวนี่แล้วบ่มีฉันเอาอันบีน้ำมาสิบเดือนไม่พอคอยนอนตัวอะไรมีอยู่ตาจะอยากกับคงจูเรียป่วยเอาเงี้ยเอาจะคุยไปอะไรကျွန်တော်အခုလိုဖြောပြနေချိန်မှာကျွန်တော်ရဲ့အမေခွဲစိတ်မှုအောင်မြင်ပြီးတော့ကြမ်းမာပါစေကြောင်းကုညီဆုတောင်းပေးကြပါလို့မြစ်တာရခံပါလေဗျာ